ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܓܫܩܢ̈ܢ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܗܝܒܝ ܝܘܢ ܩܕ ܝܬܘܢ ܟܠܘܟܘܢ ܓܘ ܚܕ ܐܗܘܠ ܨܦܝܝ. ܐܕܝܘܡ ܚܕܐ ܓܗܐ ܐܚܪܬܐ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܘܚܕ ܡܠܘܐܐ ܚܕܬܐ، ܘܪܒܐ ܐܢܢܩܝܐ ܝܠܗ ܐܗܐ ܡܠܘܐܐ ܕܝܠܗ ܒܣ ܕܩܕܝܫ̈ܐ. ܘܦܪܝܫܐܝܬ ܓܘ ܕܐܢܝ ܬܪܝ ܕܪ̈ܐ ܐܚܪ̈ܝܐ، ܪܒܐ ܒܘܩܪ̈ܐ ܘܚܝܠ̈ܐ ܘܕܘܪ̈ܫܐ ܗܘܐ ܠܗܘܢ، ܘܦܪܝܫܐܝܬ ܓܘ ܥܕܬܐ ܐܘܢܓܠܝܬܐ، ܩܐ ܒܘܬ ܫܘܦܐ ܕܩܕܝܫ̈ܐ ܘܡܨܥܝܘܬܐ ܕܝܗܝ، ܝܢ شفاعة ܕܝܗܝ ܠܦܘܬ ܟܬܒܐ ܩܕܝܫܐ. ܘܐܚܢܢ ܐܝܟ ܟܪ̈ܣܛܝܢܐ، ܗܘܨܠܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܐܝܬܠܢ ܗܩܘܬܐ ܕܒܩܪܚ ܒܣ ܕܫܘܦܐ ܘܐܢܢܩܝܘܬܐ ܕܩܕܝܫ̈ܐ ܓܘ ܥܕܬܬܢ ܫܠܝܚܝܬܐ. ܩܐ ܛܘܦܣܐ، ܪܒܐ ܡܢܢ ܒܠܟܐ ܒܩܪܚ ܐܢ ܦܝܫܐ ܝܘܚ ܙܒܝܢܐ ܒܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܩܡܘܕܝ ܕܥܪܚ ܠܩܕܝܫ̈ܐ؟ ܩܡܘܕܝ ܨܠܚ ܩܐܠܝܗܝ؟ ܐܢ ܝܢܐ ܐܢܝ ܩܕܝܫ̈ܐ ܐܢܫ̈ܐ ܡܐܟ ܕܝܢ، ܡܝܬ ܠܗܘܢ ܘܦܝܫ ܠܗܘܢ ܩܒܝܪ̈ܐ، ܩܡܘܕܝ ܨܠܚ ܘܛܠܒܚ ܡܢܝܗܝ؟ ܘܡܢ ܣܒܒ ܡܪܢ ܗܡܫܐ ܦܬܝܚܐ ܝܠܗ ܕܪܥܢܐ ܘܣܦܪܐ ܝܠܗ ܠܕܝܪܬܢ ܬܘܒܢܐ، ܩܡܘܕܝ ܛܠܒܚ ܠܗ ܡܨܥܝܘܬܐ ܕܩܕܝܫ̈ܐ ܝܢ شفاعة القديسين؟ ܡܢܕܝ ܐܚܪܝܐ ܝܠܗ ܩܕ ܐܢ ܐܢܝ ܩܕܝܫ̈ܐ ܝܢܐ ܡܝܬܐ، ܒܘܩܪܐ ܝܠܗ، ܟܐ ܡܫܡܥܝ ܠܨܠܘܬܐ ܐܢܝ ܕܟܐ ܡܨܠܚ ܠܗ ܩܐܠܝܗܝ؟ ܐܢܐ ܒܘܩܪ̈ܐ ܘܒܘܩܪ̈ܐ ܐܚܪ̈ܢܐ ܒܬ ܦܝܫܝ ܒܘܩܪ̈ܐ ܝܢ ܡܘܬܒ̈ܐ ܩܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܕܐܕܝܘܡ ܝܠܗ ܥܡܢ ܓܘ ܕܐܗܐ ܡܪܥܝܬܢ ܒܪܝܟܬܐ، ܡܪܥܝܬܐ ܕܡܪܝ ܣܛܦܢܘܣ، ܕܝܠܗ ܐܘܢ ܗܘ ܣܗܕܐ ܩܕܡܝܐ ܕܓܘ ܡܫܝܚܝܘܬܐ. ܦܘܫܘܢ ܥܡܢ. ܒܕܝܪܚ ܥܡܘܟܘܢ ܓܫܩܢ̈ܢ ܡܘܚܒ̈ܐ، ܘܩܒܘܠܐ ܒܫܝܢܐ ܠܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܢ ܡܘܚܒܐ، ܟܣܝ ܒܫܝܢܐ ܝܬܘܢ ܐܬܝܐ ܓܘ ܡܪܥܝܬܢ ܒܪܝܟܬܐ، ܡܪܥܝܬܐ ܕܡܪܝ ܣܛܦܢܘܣ. ܐܝܟ ܕܐܡܝܪܝ ܝܠܗ ܗܘ ܣܗܕܐ ܩܕܡܝܐ ܓܘ ܡܫܝܚܝܘܬܐ. ܘܗܠܒܬ، ܚܕܐ ܩܛܥܬܐ ܐܡܪܚ ܕܚܕܟܡܐ ܓܘ ܕܗܝ ܐܗܘܠ ܕكورونا، ܐܝܢܐ ܐܢܢܩܝܬܐ ܝܠܗ ܗܡܫܐ ܗܘܝܐ ܝܠܗ ܐܡܝܢܐ، ܕܐܝܡܘܬܐ ܡܡܛܘܝܐ ܗܡܙܡܢ ܡܚܝܢܬܐ ܡܢ ܟܬܒܐ ܩܕܝܫܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܒܪܟ ܡܪܝ ܐܬܝܐ ܚܕܐ ܓܗܐ ܐܚܪܬܐ، ܒܚܕܝܐ ܝܘܚ ܩܕ ܒܚܙܝܘܟܘܢ ܝܘܚ ܡܢ ܩܘܪܒܐ. ܐܝܟ ܕܡܘܕܥ ܠܝ ܟܣܝ ܓܘ ܫܪܝܬܐ، ܩܕ ܡܠܘܐܢ ܐܕܝܘܡ ܪܒܐ ܐܢܢܩܝܐ ܝܠܗ ܘܪܒܐ ܒܘܩܪ̈ܐ ܐܬܝ ܡܢ ܟܠܢ، ܒܘܬ ܫܘܦܐ ܕܩܕܝܫ̈ܐ، ܒܘܬ شفاعة ܕܝܗܝ، ܡܨܥܝܘܬܝܗܝ ܠܦܘܬ ܟܬܒܐ ܩܕܝܫܐ. ܘܗܡܘܢܐ ܝܘܢ ܩܕ ܐܕܝܘܡ ܪܒܐ ܓܘܘܒ̈ܐ ܒܬ ܝܗܒܝܬܘܢ ܩܐ ܕܝܢ، ܩܐ ܟܠܢ، ܩܕ ܗܘܝ ܝܗܒܢܐ ܕܠܒܐ ܩܐ ܕܝܢ. ܟܣܝ، ܒܘܩܪܐ ܩܕܡܝܐ، ܝܠܗ ܬܪܝ ܒܘܩܪ̈ܐ ܓܘ ܚܕ. ܡܫܝܚܐ ܗܘܐ ܠܗ ܕܒܚܐ ܒܘܬ ܚܛܪܢ. ܗܕܟ ܝܠܗ ܝܢ ܠܐ ܝܠܗ ܗܕܟ ܟܣܝ؟ ܝܠܗ. ܨܦܝܝ، ܐܢ ܝܠܗ ܗܕܟܐ ܟܣܝ، ܩܡܘܕܝ ܗܠ ܗܕܝܐ ܐܝܬܠܢ ܡܢ ܒܢܝ̈ ܡܠܬܢ ܝܥܒܕܚ ܥܪ̈ܒܐ ܘܬܘܪ̈ܐ ܝܥܢܝ ܕܒܚ̈ܐ ܦܪ̈ܝܫܐ ܕܝܗܘܝ ܡܘܩܪܒܐ ܓܘ ܕܘܟܪܢܐ ܕܩܕܝܫ̈ܐ؟ ܩܡܘ ܕܒܚܐ ܕܡܫܝܚܐ ܠܐ ܝܠܗ ܡܠܝܢܐ؟ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܚܕܝܐ ܝܘܢ، ܩܐ ܫܐܠܢ ܩܕ ܡܢܕܪܫ ܒܬ ܦܚܚ ܒܐܘܕܠܐ، ܫܟܝܪܐ ܡܪܝܐ ܒܚܙܝܐ ܝܘܚ ܣܠܡܬ ܐܬܝ ܒܢܝ̈ ܒܝܬܐ ܘܒܢܝ̈ ܡܪܥܝܬܐ. ܘܐܢ ܐܠܗܐ ܒܣܡܐ ܠܗ ܒܕܐܢܝ ܝܘܡܢ̈ܐ ܒܬ ܬܦܩܚ ܒܝܗ ܓܘ ܪܙܐ ܩܕܝܫܐ. ܐܝܟ ܕܡܘܕܟܪܘܟ ܩܕ ܐܗܐ ܡܠܘܐܐ ܕܗܡܙܡܚ ܒܣܗ ܐܕܝܘܡ ܝܠܗ ܚܕ ܡܠܘܐܐ، ܚܕ موضوع ܪܒܐ ܪܒܐ ܐܢܢܩܝܐ. ܘܦܪܝܫܐܝܬ ܩܕ ܓܘ ܕܐܢܝ، ܐܝܟ ܕܓܘ ܫܪܝܬܐ ܕܗܡܙܡܬܘܟ ܐܡܪܚ، ܓܘ ܕܐܢܝ ܬܪܝ ܕܪ̈ܐ، ܓܘ ܕܐܢܝ 200 ܫܢ̈ܐ ܕܥܒܪܘܢ، ܩܡ ܠܗܘܢ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܕܡܢܝܗܝ ܕܝܢܐ Protestant، ܡܢܝܗܝ ܕܝܢܐ ܐܘܢܓܠܝ̈ܐ، ܩܕ ܗܠܒܬ ܐܝܬܠܢ ܐܝܩܪܐ ܩܐ ܕܝܗܝ، ܩܕ ܒܟܬܒܐ ܩܕܝܫܐ ܝܢܐ ܒܠܝܓܐ ܘܡܟܪܘܙܐ ܫܡܐ ܕܡܪܝܐ. ܐܝܢܐ ܗܘܐ ܠܗܘܢ ܒܘܩܪ̈ܐ ܩܕ ܦܪܝܫܐܝܬ ܐܝܡܢ ܒܐܬܝܐ ܝܢܐ ܒܣ ܕܩܕܝܫ̈ܐ، ܝܥܢܝ ܩܡܘܕܝ ܥܕܬ̈ܐ ܕܝܢܐ ܫܠܝܚܝܬ̈ܐ، ܝܥܢܝ كنائس رسولية ܝܢ apostolic churches، ܩܡܘ ܗܠ ܐܕܝܐ ܟܐ ܓܫܩܝ ܒܘܬ ܩܕܝܫ̈ܐ، ܩܡܘ ܟܐ ܨܠܝ، ܛܠܒܝ ܡܢ ܩܕܝܫ̈ܐ. So ܐܢܐ ܡܢܕܝܢ̈ܐ ܐܢܐ ܒܬ ܗܡܙܡܚ ܠܗܘܢ ܗܠܒܬ، ܥܕܢܐ ܪܒܐ ܝܪܝܟܬܐ ܝܠܗ، ܐܝܢܐ ܒܓܪܒܚ ܒܚܝܠܐ ܕܐܠܗܐ ܟܡܐ ܕܡܨܚ ܩܕ ܐܢܐ ܘܐܚܬܘܢ ܩܕ ܚܝܠܢ ܡܪܝܐ ܡܣܒܥ ܠܗܘܢ ܒܛܝܒܘܬܐ ܒܪܘܚܐ ܕܩܘܕܫܐ. ܒܘܩܪܘܟ ܗܠܒܬ ܝܠܗ ܫܪܝܪܐ ܩܕ ܐܚܢܢ ܡܫܝܚܐ ܝܠܗ ܗܘ ܕܒܚܐ، ܝܥܢܝ ܗܘ ذبيحة ܐܚܪܝܬܐ ܩܕ ܦܝܫܠܗ ܝܗܒܠܬܐ ܩܐ ܓܢܣܐ ܕܒܪܢܫܐ، ܩܕ ܐܚܢܢ ܒܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܐܝܬܠܢ خلاص، ܐܝܬܠܢ ܦܘܪܩܢܐ. ܐܚܢܢ ܗܝܟ ܥܕܢܐ ܠܝܬܠܢ ܦܘܪܩܢܐ ܐܚܪܢܐ، ܝܥܢܝ ܗܝܟ ܥܕܢܐ ܚܛܝܬ̈ܝ، ܠܐ ܚܛܝܬ̈ܐ ܕܝܘܟ، ܠܐ ܚܛܝܬ̈ܐ ܕܐܚܪ̈ܢܐ، ܡܨܝ ܕܦܝܫܝ ܦܘܚܠܐ ܫܒܘܩ ܡܢ ܒܚܕ ܕܒܚܐ ܐܝܢܝ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܘܚܛܝܬ̈ܢ ܦܝܫܠܗܘܢ ܓܪܝܕܐ. ܘܗܠܒܬ ܩܕ ܡܫܝܚܐ ܒܗܘܝܐ ܝܠܗ ܗܘ ܡܨܥܝܐ، ܗܘ ܢܘܢܓܝ، ܗܘ mediator، ܗܘ وسيط، ܒܝܠ ܐܠܗܐ ܘܒܝܠ ܒܪܢܫܐ، ܐܝܟ ܕܒܟܬܒܐ ܝܠܗ ܝܢ ܒܐܡܪܐ ܝܠܗ ܩܐ ܕܝܢ ܦܛܪܘܣ ܓܘ أعمال الرسل ܩܦܠܐܘܢ 4 ܘܓܪܓܐ ܕ12. ܐܝܢܐ ܩܕ ܠܐ ܚܒܛܚ ܡܢܕܝܢ̈ܐ ܒܐܘܕܠܐ. ܘܐܝܢܝ ܕܐܗܐ ܒܘܩܪܐ ܕܡܘܬܒܠܘܟ ܝܠܗ ܩܕ ܪܒܐ ܐܢܫ̈ܐ ܐܝܡܢ ܕܗܡܙܡܝ ܒܣ ܕܕܘܟܪܢܐ، ܝܐܡܪܝ ܐܚܬܘܢ ܕܝܬܘܢ ܦܪܡܐ ܥܪ̈ܒܐ، ܝܥܢܝ ܥܒܕܐ ܝܬܘܢ ذبيحة، ܥܒܕܐ ܝܬܘܢ sacrifice. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܩܕ ܦܪܫܚ ܒܝܠ ܬܪܝ ܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ. ܚܕ ܝܠܗ ܐܝܡܢ ܕܗܡܙܘܡܐ ܝܘܚ ܐܚܢܢ ܒܣ ܕܕܒܚܐ، ܥܕܬܐ ܕܡܕܢܚܐ ܘܥܕܬ̈ܐ ܫܠܝܚܝ̈ܐ ܗܡܘܢܐ ܝܢܐ ܟܠܝܗܝ ܟܐ ܗܡܢܝ ܩܕ ܠܝܬܢ ܕܒܚܐ ܐܚܪܢܐ ܫܒܘܩ ܡܢ ܕܒܚܐ ܕܡܪܢ ܝܫܘܥ ܡܫܝܚܐ ܕܝܗܒܠܗ ܩܐ ܕܝܢ، ܗܘ ܕܝܠܗ ܩܐ ܦܘܪܩܢܐ ܕܒܪܢܫܐ. ܝܥܢܝ ܩܕ ܚܛܝܬ̈ܢ ܦܝܫܠܗܘܢ ܦܘܚܠܐ، ܘܩܡ ܗܘܝ ܠܢ ܚܕ ܬܪܥܘܬܐ، ܩܡ ܗܘܝ ܠܢ ܚܕ مصالحة، ܚܕ reconciliation، ܗܘܐ ܠܗ ܒܝܠܢ ܘܒܝܠ ܐܠܗܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܠܐ ܚܒܛܚ ܐܝܡܢ ܐܢܫ̈ܐ ܒܐܬܝܐ ܝܢܐ ܒܐܡܪܐ ܝܢܐ ܐܚܬܘܢ ܕܝܬܘܢ ܒܕܒܚܐ، ܝܥܢܝ ܥܒܕܐ ܝܬܘܢ ذبيحة. ܚܣ ܠܝ، ܐܚܢܢ ذبيحة ܠܐ ܥܒܕܚ. ܐܚܢܢ ܐܝܡܢ ܐܝܟ ܡܣܦܝܢܘܬܐ، ܐܝܟ tradition ܕܝܢܐ ܒܐܬܝܐ، ܐܢܫ̈ܐ ܕܝܢ ܡܩܪܘܒܐ ܝܢܐ ܥܪ̈ܒܐ ܘܦܪܡܐ ܝܢܐ ܩܐ ܕܘܟܪܢܐ ܕܚܕ ܩܕܝܫܐ ܝܢ ܚܕܐ ܩܕܝܫܬܐ، ܐܝܢ ܐܚܢܢ ܬܡܐ ܠܐ ܝܘܚ ܥܒܕܐ ذبيحة. ܣܒܒ ܐܚܢܢ ܡܢ ذبائح ܦܪܝܩܐ ܝܘܚ. ذبائح ܘsacrifices، ܕܒܚ̈ܐ، ܝܗܘܐ ܓܘ ܥܕܢܐ ܕܐܘܪܝܬܐ، ܓܘ عهد القديم، Old Testament. ܝܥܢܝ ܒܬ ܚܙܝܬ ܓܘ لاويين، ܓܘ ܟܗܢ̈ܐ، ܐܝܡܢ ܕܡܝܬܝ ܗܘܘ ܚܕ ܥܪܒܐ ܝܗܘܐ ܝܢ ܚܕ ܬܘܪܐ ܝܗܘܐ، ܡܘ ܡܝܬܝ ܗܘܘ ܠܗ؟ ܡܝܬܝ ܗܘܘ ܠܗ ܓܘ ܗܝܟܠܐ، ܗܘ ܐܢܫܐ ܒܬ ܡܬܒ ܗܘܐ ܐܝܕܗ ܥܠ ܪܫܐ ܕܗܘ ܥܪܒܐ، ܝܥܢܝ ܪܫܐ ܕܗܘ ܬܘܪܐ، ܘܡܢܗ ܡܢ ܕܟܗܢܐ، ܟܐ ܗܡܢܝ ܗܘܘ ܩܕ ܐܝܡܢ ܕܗܘ ܥܪܒܐ ܦܐܫ ܦܪܝܡܐ، ܚܛܝܬ̈ܐ ܕܗܘ ܐܢܫܐ ܒܚܫܐ ܝܢܐ ܥܠ ܕܗܘ ܥܪܒܐ ܝܢ ܥܠ ܕܗܘ ܬܘܪܐ، ܘܚܛܝܬ̈ܗ ܦܝܫܐ ܝܢܐ ܓܪܝܕܐ. ܐܘܐ ܟܠܗ ܝܗܘܐ ܚܕ ܪܡܙܐ، ܚܕ رمز ܝܗܘܐ ܥܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܚܢܢ ܐܢܐ ܬܪܝ ܡܢܕܝܢ̈ܐ ܐܝܟ ܕܐܡܝܪܝ ܠܐ ܚܒܛܚ ܠܗܘܢ ܒܐܘܕܠܐ، ܣܒܒ ܐܚܢܢ ܐܝܡܢ ܕܒܢܝ̈ ܡܪܥܝܬܐ ܦܪܡܐ ܝܢܐ ܥܪܒܐ ܩܕ ܕܟܪܐ ܕܚܕ ܩܕܝܫܐ، ܐܚܢܢ ܠܐܟܐ ܠܐ ܝܘܚ ܥܒܕܐ ذبائح، ܣܒܒ ܦܪܝܩܐ ܝܘܚ. ܐܚܢܢ ܐܚܪܢܐ ܠܐ ܝܘܚ ܓܘ عهد القديم ܒܚܝܐ، ܐܚܢܢ ܐܝܬܠܢ ܚܕ ذبيحة ܟܐ ܥܒܕܚ ܠܗ ܗܡܫܐ، ܫܒܘܩ ܡܢ ܚܕ ܝܘܡܐ ܓܘ ܫܢܬܐ، ܗܘ ܕܝܠܗ ܥܪܘܒܬܐ ܕܚܫܐ، ܗܘ ܕܠܐ ܡܨܚ ܥܒܕܚ ܩܘܪܒܢܐ ܓܘܗ. ܝܥܢܝ ܟܠ ܥܕܢܐ ܕܐܚܢܢ ܡܩܪܘܒܐ ܝܘܚ ܥܠ ܡܕܒܚܐ ܩܕܝܫܐ، ܡܩܪܘܒܐ ܝܘܚ ܪܙܐ ܕܦܓܪܐ ܘܕܡܐ ܕܡܪܢ، ܐܚܢܢ ܗܘ ذبيحة ܒܘܫ ܓܘܪܬܐ ܘܥܠܝܬܐ ܩܐ ܕܝܢ ܝܠܗ ܐܝܢ. ܣܒܒ ܒܦܓܪܐ ܘܕܡܐ ܕܡܪܢ ܐܚܢܢ ܒܫܩܠܐ ܝܘܚ ܚܛܝܬ̈ܢ ܦܝܫܐ ܝܢܐ ܦܘܚܠܐ. ܘܐܢܐ ܗܡܫܐ ܡܘܟܪܙܐ ܝܘܢ ܐܡܝܪܢ، ܠܐ ܒܕܡܐ ܕܥܪ̈ܒܐ، ܠܐ ܒܡܪܬܘܚܐ، ܠܐ ܒܕܘܠܡܐ، ܠܐ ܒܡܢܕܝܢ̈ܐ ܐܚܪ̈ܢܐ. ܐܢܐ ܐܝܡܢ ܕܡܩܪܘܒܐ ܝܘܚ، ܐܚܢܢ ܗܡܘܢܐ ܝܘܢ ܐܢܫ̈ܐ ܠܐ ܡܩܪܘܒܐ ܠܗܘܢ ܩܐ ܒܘܬ ܚܛܝܬ̈ܐ. ܩܐ ܒܘܬ ܕܐܗܐ ܠܐ ܚܒܛܚ ܠܗܘܢ ܐܢܐ ܬܪܝ ܡܢܕܝܢ̈ܐ. ܘܦܪܝܫܬܐ ܝܠܗ ܡܢ ܕܐܝ ܕܐܡܝܪܘܟ ܕܘܟܪܢܐ ܘܕܒܚܐ. ܝܥܢܝ ܡܠܝܢܬܐ ܝܠܗ ܩܕ ܡܘܕܟܪܝ ܕܒܚܐ ܡܘܕܝ ܝܠܗ. ܐܚܢܢ ܚܕ ܕܒܚܐ ܐܝܬܠܢ، ܕܝܠܗ ܡܪܢ ܥܠ ܩܝܣܐ ܕܙܩܝܦܐ. ܗܘ ܝܠܗ ܗܝ ذبيحة ܐܚܪܝܬܐ ܩܐ ܕܝܢ. ܒܝܗ ܐܚܟܝ ܐܝܬܠܢ ܦܘܪܩܢܐ، ܒܝܗ ܐܝܬܠܢ خلاص. ܐܝܐ ܦܪܩ ܠܢ ܡܢܗ، ܚܬܝܡܐ ܝܘܚ. ܐܝܢܐ ܗܝ ܐܚܪܬܐ ܕܐܚܢܢ ܥܒܕܘܚ، ܐܝ ܠܐ ܝܠܗ ذبيحة. ܝܥܢܝ ܐܢܫ̈ܐ ܕܝܢ ܒܫܡܢ ܕܐܡܪܢ ܩܕ ܗܠ ܐܕܝܐ ܐܡܪܝ ܒܐܙܠܚ ܥܒܕܚ ܕܒܚܐ ܩܐ ܦܠܢ ܩܕܝܫܐ. ܐܝܐ ܡܦܫܡܢܬܐ ܝܠܗ. ܐܝܐ ܐܢ ܐܢܐ ܐܡܪܐ ܝܘܢ ܐܗܐ ܡܢܕܝ ܡܢ ܠܐ ܝܕܥܬܝ ܝܠܗ. ܐܝܢܐ ܐܝܡܢ ܕܐܢܐ ܒܐܡܪܐ ܝܘܢ ܕܘܟܪܢܐ ܕܡܪܝ ܓܝܘܪܓܝܣ، ܕܘܟܪܢܐ ܕܡܪܝ ܒܝܫܘܥ، ܕܘܟܪܢܐ ܕܡܪܝ ܙܝܥܐ، ܕܘܟܪܢܐ ܕܦܠܢ، ܦܠܢ، ܕܘܟܪܢܐ ܕܡܪܬܝ ܡܪܝܡ، ܐܢܢܩܝܬܐ ܝܠܗ ܩܕ ܐܡܪܢ ܩܕ ܕܘܟܪܢܐ ܝܠܗ ܠܫܢܐ ܣܦܪܝܐ، ܝܥܢܝ ܠܫܢܐ Syriac ܝܠܗ، ܠܫܢܐ ܐܪܡܝܐ ܐܬܘܪܝܐ ܡܘܕܝ ܩܪܚ ܠܗ. ܡܥܢܝܐ ܕܕܘܟܪܢܐ ܝܥܢܝ ܝܠܗ تذكار، ܝܥܢܝ commemoration، ܚܕ ܕܟܪܐ ܥܒܕܐ ܝܘܬ ܐܢܬ. So ܕܘܟܪܢܐ ܠܐ ܝܠܗ ذبيحة، ܐܠܐ ܝܠܗ ܕܟܪܐ ܕܗܘ ܩܕܝܫܐ. ܩܐ ܒܘܬ ܕܐܗܐ ܐܢܐ ܬܪܝ ܡܢܕܝܢ̈ܐ ܐܚܢܢ ܓܪܓ ܗܝܟ ܥܕܢܐ ܠܐ ܚܒܛܚ ܠܗܘܢ، ܠܐ ذبيحة ܘܠܐ ܕܘܟܪܢܐ ܒܥܘܕܠܐ. ذبيحة ܐܝܟ ܕܐܡܝܪܝ ܝܠܗ ܕܒܚܐ ܕܡܪܢ، ܐܝܢܐ ܕܘܟܪܢܐ ܝܠܗ ܕܟܪܐ ܕܗܘ ܩܕܝܫܐ. ܒܕܟܪܘܟ ܫܢܬܐܝܬ. ܐܡܝܢ. ܟܣܝ ܐܢ ܡܫܝܚܐ ܗܘܐ ܠܗ، ܫܘܒܚܐ ܠܫܡܗ، ܗܘܐ ܠܗ ܕܒܚܐ، ذبيحة ܒܘܬ ܚܛܪܢ، ܒܣ ܩܡܘܕܝ ܥܕܬܐ ܡܬܘܝܐ ܝܠܗ ܐܝܟ ܕܡܘܕܟܪܘܟܘܢ، ܝܥܢܝ ܗܘ تذكار ܝܠܗ ܗܘܝܐ، ܗܘ ܐܝܩܪܐ ܐܡܪܚ ܩܐ ܩܕܝܫ̈ܐ؟ ܩܡܘ ܥܕܬܐ ܩܡ ܡܬܒܐ ܠܗܘܢ ܐܢܐ ܕܘܟܪܢܐ؟ ܝܕܥܬ، ܐܚܢܢ ܐܢ ܕܟܪܐ ܕܐܢܝ ܩܕܝܫ̈ܐ، ܐܚܢܢ ܒܫܩܠܐ ܝܘܚ ܡܢ ܗܡܙܡܢ ܕܐܠܗܐ ܒܓܢܗ. ܗܠܒܬ ܐܢܫ̈ܐ ܒܠܟܐ ܒܬ ܥܓܒܝ، ܒܬ ܐܡܪܝ ܕܐܟܝ. ܐܚܢܢ ܩܡܘܕܝ ܥܒܕܐ ܝܘܚ ܕܟܪܐ ܩܐ ܕܐܢܝ ܩܕܝܫ̈ܐ، ܝܥܢܝ ܕܘܟܪܢܐ؟ ܣܒܒ ܐܢܝ ܩܕܝܫ̈ܐ ܠܐ ܝܢܐ ܐܝܟ ܕܝܝ، ܚܕ ܐܢܫܐ ܥܝܕܝܐ، ܐܕܝܘܡ ܗܘܝܐ ܝܘܢ ܚܕ ܐܢܫܐ ܡܗܘܡܢܐ ܗܘܡܢܝ ܒܡܪܢ ܝܫܘܥ ܡܫܝܚܐ، ܩܘܕܡܐ ܒܬ ܡܬܢ ܪܫܝ ܒܬ ܕܡܟܢ ܒܬ ܐܙܠܢ، ܠܐ اضطهاد ܩܘܒܠܐ ܝܘܢ، ܠܐ ܦܪܡܬܐ ܩܘܒܠܐ ܝܘܢ، ܠܐ ܩܛܠܐ ܩܘܒܠܐ ܝܘܢ، ܝܥܢܝ ܚܝ̈ܐ ܗܘܝܐ ܝܢܐ ܥܝܕܝ̈ܐ. ܐܝܢܐ ܐܢ ܫܩܠܬ ܩܕܝܫ̈ܐ، ܐܝܡܢ ܒܐܡܪܐ ܝܘܚ ܩܕܝܫ̈ܐ، قديسين، ܗܠܒܬ ܐܢܢܩܝܬܐ ܝܠܗ ܙܐ ܩܕ ܡܕܥܢ، ܪܒܐ ܓܗ̈ܐ ܒܬ ܚܙܝܬ ܦܘܠܘܣ ܫܠܝܚܐ ܓܘ ܚܕܬܐ ܐܝܡܢ ܕܗܡܙܘܡܐ ܝܠܗ ܒܐܡܪܐ ܝܠܗ ܐܚܬܘܢ ܕܝܬܘܢ ܩܕܝܫ̈ܐ. ܐܝܢܐ ܬܡܐ ܐܝܡܢ ܕܗܡܙܘܡܐ ܝܠܗ ܒܘܬ ܩܕܝܫ̈ܐ، ܗܡܙܘܡܐ ܝܠܗ ܒܣ ܕܐܢܝ ܕܝܢܐ ܥܡܝܕܐ ܒܬܠܝܬܝܘܬܐ ܩܕܝܫܬܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܒܩܪܝܐ ܝܠܗ ܩܕܝܫ̈ܐ. ܐܝܢܐ ܩܕܝܫ̈ܐ ܝܢ ܣܗܕ̈ܐ، ܝܥܢܝ ܐܕܝܐ ܫܩܘܠ ܐܝܟ ܕܡܘܕܟܪܘܟ ܓܘ ܗܡܙܡܬܘܟ، ܡܪܝ ܐܣܛܦܢܘܣ. ܐܕܝܐ ܐܣܛܦܢܘܣ ܝܠܗ ܟܠܗ ܕܘܢܝܐ ܟܐ ܝܕܥܐ ܠܗ، ܐܘܦ ܓܘ أعمال الرسل ܒܬ ܚܙܚ ܠܗ، ܝܠܗ ܗܘ ܣܗܕܐ ܩܕܡܝܐ. ܐܘܟܝ، ܡܘܬܐ ܕܐܣܛܦܢܘܣ ܝܠܗ ܐܝܟ ܡܘܬܐ ܕܝܝ؟ ܐܢܐ ܚܕ ܐܢܫܐ ܒܗܡܢܢ، ܩܘܕܡܐ ܒܠܟܐ ܒܬ ܡܪܥܢ ܚܕ ܡܪܥܐ ܒܬ ܡܝܬܢ ܒܬ ܐܙܠܢ. ܠܐ، ܠܐ، ܦܪܝܫܐ ܝܠܗ. ܝܕܥܬ، ܡܘܬܐ ܕܐܣܛܦܢܘܣ ܒܚܙܝܐ ܝܘܚ ܕܐܟܝ ܡܘܝܐ ܠܗܘܢ، ܕܐܟܝ ܡܘܟܠܝ ܠܗܘܢ ܩܡ ܟܢܫܐ، ܕܐܟܝ ܒܟܐܦ̈ܐ ܩܡ ܪܓܡܝ ܠܗ، ܝܥܢܝ ܚܕ ܡܘܬܐ ܠܐ ܥܝܕܝܐ. ܠܐ ܚܕ ܡܘܬܐ ܚܕ ܐܢܫܐ ܡܢ ܢܓܣܬܢ ܒܬ ܗܘܝ ܠܗ جلطة، heart attack، ܒܬ ܡܐܬ ܒܬ ܐܙܠ. ܐܝܢܐ ܡܘܬܐ ܥܓܙܢܐ، ܐܝܟ ܕܡܫܝܚܐ ܒܓܢܗ، ܡܘܬܐ ܕܝܗ ܠܐ ܝܗܘܐ ܟܝܢܝܐ، ܥܠ ܩܝܣܐ ܕܙܩܝܦܐ. So، ܐܢܝ ܩܕܝܫ̈ܐ ܕܡܫܝܚܐ ܐܡܝܪܗ، ܡܢ ܕܒܣܡܐ ܠܗ ܐܬܐ ܒܬܪܝ، ܣܪܘ ܓܢܗ، إنكار ܥܒܕ ܠܗ ܓܢܗ، ܛܥܢ ܙܩܝܦܗ ܐܬܐ ܒܬܪܝ. So، ܛܥܢܬܐ ܕܙܩܝܦܐ ܝܠܗ اضطهاد. ܝܠܗ اضطهاد. ܚܕܟܡܐ ܡܢܝܗܝ ܒܬ ܡܝܬܝ ܗܕܟܐ، ܚܕܟܡܐ ܡܢܝܗܝ اضطهاد. ܪܒܐ ܡܢ ܫܠܝܚ̈ܐ ܕܡܪܢ، ܡܢ رسل ܕܡܪܢ، ܠܐ ܝܢܐ ܡܝܬܐ ܡܘܬܐ ܥܝܕܝܐ. ممكن مؤرخين ܒܬ ܚܙܝܬ ܐܚܟܝ ܗܡܙܘܡܐ ܝܢܐ ܒܣ ܕܝܘܚܢܢ، ܗܘ ܙܥܘܪܐ. ܒܠܟܐ ܐܘܢ ܚܝܐ ܝܠܗ ܚܕ 120 ܫܢ̈ܐ ܘܡܝܬܐ ܝܠܗ. ܐܝܢܐ ܫܩܘܠ ܫܡܥܘܢ ܟܐܦܐ، ܝܥܢܝ ܐܕܝܐ ܡܘܬܐ ܕܝܝ ܘܡܘܬܐ ܕܐܠܗܐ ܡܪܝ ܚܝܘܟ ܕܝܘܟ ܘܕܐܚܪܢܐ ܒܗܘܐ ܐܝܟ ܫܡܥܘܢ ܟܐܦܐ؟ ܠܐ. ܡܘܝܐ ܠܗܘܢ ܓܘ ܪܘܡܐ، ܓܘ ܪܘܡܐ، ܩܡ ܥܓܙܝ ܠܗ، ܩܡ ܬܠܡܝ ܠܗ ܘܪܫܗ ܩܛܝ ܠܗܘܢ. ܦܘܠܘܣ ܫܠܝܚܐ ܐܝܟ ܕܝܝ ܝܠܗ ܚܣ ܠܝ. ܦܘܠܘܣ ܫܠܝܚܐ ܐܘܦ ܗܘ ܪܫܗ ܦܝܫ ܠܗ ܩܛܝܥܐ. ܬܐܘܡܐ ܫܠܝܚܐ ܠܗܢܕܣܬܢ، ܬܡܐ ܦܝܫ ܠܗ ܡܚܝܐ ܒܪܘܡܚܐ. ܘܝܥܩܘܒ ܫܠܝܚܐ ܩܡ ܩܛܠܝ ܠܗ ܐܘܦ ܗܘ ܒܟܐܦܐ، ܡܚܝ ܠܗܘܢ ܒܪܫܗ ܩܡ ܩܛܠܝ ܠܗ. ܘܐܕܝܘܡ ܙܐ ܐܝܬܢ ܐܢܫ̈ܐ ܐܕܝܘܡ ܩܛܝܠܐ ܠܗܘܢ، ܦܪܝܡܐ ܠܗܘܢ ܓܘ عراق ܘܓܘ ܕܘܟܢ̈ܐ ܐܚܪ̈ܢܐ. ܐܘܦ ܐܢܝ ܝܢܐ ܩܕܝܫ̈ܐ، ܣܒܒ ܡܘܬܐ ܠܐ ܝܗܘܐ ܚܕ ܡܘܬܐ ܟܝܢܝܐ، ܚܕ ܡܘܬܐ ܥܝܕܝܐ. ܩܐ ܒܘܬ ܕܐܗܐ، ܐܚܢܢ ܩܡܘܕܝ ܐܝܩܪܐ ܡܬܘܒܐ ܝܘܚ ܩܐ ܕܐܢܝ ܩܕܝܫ̈ܐ؟ ܣܒܒ ܒܕܘܙܘܬܐ، ܝܥܢܝ، ܐܝܟ ܒܐܡܪܐ ܝܠܗ ܡܠܦܢ̈ܐ ܓܘ ܥܕܬܢ، ܡܢܝܗܝ ܡܪܝ ܛܝܡܬܐܘܣ ܕܝܗܘܐ ܦܛܪܝܪܟܐ، ܩܐ ܐܢܝ ܒܐܡܪܐ ܐܢܝ ܩܕܝܫ̈ܐ ܒܕܡܐ ܕܝܗܝ ܩܪܢܐ ܕܥܕܬܐ، ܝܥܢܝ ܪܫܐ ܕܥܕܬܐ ܦܝܫ ܠܗ ܡܘܪܡܐ. ܝܥܢܝ ܠܐ ܗܘܐ ܠܗܘܢ ܚܕܟܡܐ ܐܢܫ̈ܐ cowards، ܠܐ ܗܘܐ ܠܗܘܢ ܚܕܟܡܐ ܐܢܫ̈ܐ جبناء، ܠܐ ܙܕܥ ܠܗܘܢ ܡܢ ܡܘܬܐ. ܐܝܡܢ ܕܡܝܬ ܠܗܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܪܫܐ ܕܥܕܬܐ ܦܝܫ ܠܗ ܡܘܪܡܐ. ܐܘܦ ܡܪܢ ܫܘܦܐ ܩܡ ܝܗܒܠ ܠܗܘܢ. ܝܕܥܬ؟ ܝܥܢܝ ܐܝܟ ܩܡ ܚܕܟܡܐ ܝܘܡܢ̈ܐ ܥܒܕ ܠܢ ܕܘܟܪܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܐܢܬ ܒܚܙܝܐ ܝܘܬ ܡܘܬܗܪ ܕܡܘܬܐ، ܡܘܬܗܪ ܓܘܢܓܪ̈ܐ ܩܘܒܠ ܠܗ. ܐܝܢܐ ܟܠܝ ܠܗ ܐܝܟ ܚܕ ܓܢܒܪܐ. ܐܝܟ ܕܐܡܪܐ ܝܠܗ ܓܘ ܬܫܥܝܬܐ ܕܝܗ، ܐܝܡܢ ܕܫܒܘܪ ܡܠܟܐ ܒܛܠܒܐ ܝܠܗ ܡܢܗ، ܐܡܪܐ ܝܠܗ ܐܚܟܝ ܚܕ ܓܗܐ ܣܓܘܕ ܠܢܘܪܐ ܘܠܫܡܫܐ، ܟܠ ܡܢܕܝ ܒܬ ܦܪܩ. ܡܘܕܝ ܝܠܗ ܓܘܘܒܐ ܡܪܝ ܫܡܥܘܢ؟ ܐܡܪܐ ܝܠܗ، ܝܐ ܡܠܟܐ، ܠܐ ܦܝܫܐ ܫܡܝܥܬܐ ܐܗܐ، ܝܥܢܝ ܩܐ ܕܪ̈ܐ ܕܝܢܐ ܒܐܬܝܐ، ܠܐ ܦܝܫܐ ܫܡܝܥܬܐ ܩܕ ܫܡܥܘܢ ܒܘܬ ܓܢܗ ܗܡܙܘܡܐ ܝܠܗ، ܕܥܪܗ ܠܒܬܪܐ ܡܢ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܘܣܓܕ ܠܗ ܠܐܠܗ̈ܐ ܐܚܪ̈ܢܐ. ܝܕܥܬ، ܐܝܟ ܕܐܡܪܚ ܚܣ ܠܝ ܐܗܐ ܡܢܕܝ ܐܢܐ ܡܨܢ ܥܒܕܢ ܠܗ. ܘܕܡܓܕ ܚܘܡܝ ܠܗ ܫܡܐ ܕܡܪܢ ܡܘܪܡ ܠܗ ܩܕܡܝܬܐ، ܐܘܦ ܡܪܢ ܫܡܗ ܩܡ ܡܪܡ ܠܗ. ܐܢ ܐܬܚ ܠܟܬܒܐ ܩܕܝܫܐ، ܫܒܘܩ ܠܝ ܐܬܢ ܠܟܬܒܐ ܩܕܝܫܐ. ܡܢܕܝ ܩܕܡܝܐ ܒܬ ܓܫܩܚ ܓܘ ܡܙܡܘܪܐ ܕܕܘܝܕ. ܡܙܡܘܪܐ ܕܕܘܝܕ، ܡܙܡܘܪܐ ܕ112 ܘܓܪܓܐ ܕ6. ܕܘܝܕ ܡܠܟܐ ܗܕܟܐ ܒܐܡܪܐ ܝܠܗ. ܐܡܪܐ ܝܠܗ ܓܘ ܠܫܢܐ ܥܬܝܩܐ، ܝܥܢܝ ܠܫܢܐ ܣܪܝܟ، ܐܡܪܐ ܝܠܗ ܕܘܟܪܢܐ ܠܥܠܡ ܢܗܘܐ ܠܙܕܝܩܐ. ܕܟܪܐ ܗܠ ܐܒܕ ܒܬ ܗܘܐ ܩܐ ܚܕ ܐܢܫܐ ܙܕܝܩܐ. الصديق لن يتزعزع إلى الأبد، وذكره يبقى مدى الدهر. Okay? ܕܘܝܕ ܡܠܟܐ ܒܐܡܪܐ ܝܠܗ. The righteous will be in everlasting remembrance. ܝܥܢܝ ܒܚܦܨܠܗ، ܝܥܢܝ ܗܡܫܐ ܕܟܪܐ ܕܝܗ ܒܬ ܗܘܐ. ܚܪܬܐ ܡܢܕܪܫ ܬܐ ܐܬܚ ܠܕܘܝܕ ܡܠܟܐ، ܓܘ ܡܙܡܘܪܐ ܕ116 ܘܓܪܓܐ ܕ15. ܡܪܝܐ ܡܘܕܝ ܝܠܗ ܒܐܡܪܐ ܒܘܬ ܐܢܫ̈ܐ ܙܕܝܩ̈ܐ، ܒܘܬ ܐܢܫ̈ܐ ܩܕܝܫ̈ܐ؟ ܐܡܪܐ ܝܠܗ ܡܝܘܩܪܐ ܝܠܗ، ܡܪܐ ܛܝܡܐ ܝܠܗ ܓܘ ܥܝܢܐ ܕܡܪܝܐ ܡܘܬܐ ܕܙܕܝܩܗ. ܡܝܘܩܪܐ ܝܠܗ، ܡܪܐ ܛܝܡܐ ܝܠܗ ܓܘ ܥܝܢܐ ܕܡܪܝܐ ܡܘܬܐ ܕܙܕܝܩܗ. ܐܢܫ̈ܐ ܕܝܢܐ ܙܕܝܩ̈ܐ ܡܝܬܐ ܒܗܝܡܢܘܬܐ. عزيز في عين الرب موت أتقيائه. ܚܪܬܐ ܐܢ ܐܬܚ ܓܫܩܚ ܓܘ ܐܘܪܝܬܐ ܡܢܕܪܫ، 1 ܫܡܘܐܝܠ، ܩܦܠܐܘܢ 2 ܘܓܪܓܐ ܕ30، ܩܡܘܕܝ ܡܝܩܘܪܐ ܝܘܚ ܩܐ ܩܕܝܫ̈ܐ؟ ܣܒܒ ܒܬ ܓܫܩܚ ܩܫܐ ܐܠܢ ܒܬ ܚܙܚ ܩܕ ܡܪܝܐ ܒܓܢܗ ܡܝܩܘܪܐ ܝܠܗ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܠܡܝܩܪܢܝ ܒܬ ܡܝܩܪܢ. ܡܪܝܐ ܒܐܡܪܐ ܝܠܗ، ܠܡܝܩܪܢܝ، ܐܢ ܚܝ̈ܐ ܕܒܚܐ ܠܗܘܢ ܒܘܬ ܕܝܝ ܐܢܐ ܒܬ ܡܝܩܪܢ، ܘܡܣܠܝܢܝ ܒܬ ܦܝܫܝ ܡܘܒܨܪ̈ܐ، ܩܘܠܩܠܐ. إن الذين يكرمونني أكرمهم، والذين يستهزئون بي يهانون. ܡܪܝܐ ܒܓܢܗ ܒܐܡܪܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܒܝܗܒܐ ܝܘܚ ܐܗܐ ܫܘܦܐ، ܥܕܬܐ ܡܬܒܐ ܝܠܗ ܫܘܦܐ ܩܐ ܕܝܗܝ، ܩܡܘܕܝ؟ ܣܒܒ ܐܝܩܪܐ ܕܡܪܝܐ ܒܓܢܗ ܡܬܒܐ ܝܠܗ ܩܐ ܕܝܗܝ. ܣܒܒ ܐܢܝ ܡܝܬ ܠܗܘܢ ܒܚܕ ܡܘܬܐ ܠܐ ܟܝܢܝܐ. ܐܝܟ ܕܝܠܗ ܗܪ ܐܘܐ ܓܪܓܐ ܕܫܡܘܐܝܠ ܒEnglish، For those who honor me, I'll honor them, and those who despise me shall be lightly esteemed. ܩܐ ܒܘܬ ܕܐܗܐ ܡܝܩܘܪܐ ܝܘܚ، ܣܒܒ إكرام ܡܪܝܐ ܕܝܗ. ܘܐܢ ܐܢܝ ܕܡܪܝܐ ܡܝܩܪ ܠܗܘܢ، ܐܚܢܢ ܡܣܠܝܚ ܠܗܘܢ، ܐܚܢܢ ܡܣܠܘܝܐ ܝܘܚ ܚܣ ܠܝ ܩܐ ܡܪܝܐ. ܩܐ ܒܘܬ ܕܐܗܐ ܐܚܢܢ ܫܘܦܐ ܒܝܗܒܐ ܝܘܚ ܩܐ ܕܐܢܝ ܩܕܝܫ̈ܐ. ܘܡܢܕܪܫ، ܩܫܐ ܐܠܢ، ܝܥܢܝ ܩܡܘ، ܝܥܢܝ ܫܘܦܐ ܐܚܢܢ ܒܝܗܒܐ ܝܘܚ ܩܐ ܩܕܝܫ̈ܐ؟ ܝܥܢܝ ܓܫܩ ܠܟܬܒܐ ܩܕܝܫܐ، ܫܩܘܠ ܐܘܪܝܬܐ، ܫܩܘܠ ܚܕܬܐ. ܗܕܝܐ، ܐܢ ܫܩܠܬ ܠܗܘܢ ܚܡܫܐ ܟܬܒ̈ܐ ܩܕܡܝ̈ܐ ܕܡܘܫܐ ܟܬܝܒܐ ܝܠܗ، ܐܡܪܚ ܝܠܗ تكوين ܝܠܗ، خروج ܝܠܗ، لاويين ܝܠܗ، ܫܪܟ، ܗܠ ܕܗܘ ܐܚܪܝܐ. ܐܢܝ ܕܡܢܝ ܝܢܐ؟ ܚܒܪܐ ܕܡܪܝܐ ܝܠܗ ܝܢ ܠܐ ܝܠܗ ܚܒܪܐ ܕܡܪܝܐ؟ ܐܝܢܐ ܒܫܡܐ ܕܡܢܝ ܦܝܫ ܠܗܘܢ ܟܬܝܒܐ؟ ܒܫܡܐ ܕܡܘܫܐ. Okay. ܐܕܡ ܗܠ ܝܘܣܦ ܫܡܗ ܦܝܫ ܠܗ ܡܘܕܟܪܐ. ܐܒܪܗܡ، ܝܫܘܥ ܒܪܢܘܢ، ܐܡܪܐ ܝܠܗ ܟܬܒܐ ܕܝܫܘܥ ܒܪܢܘܢ. ܟܬܒܐ ܕܡܪܝܐ ܝܠܗ، ܗܡܙܡܢ ܕܡܪܝܐ ܝܠܗ. ܕܝܢ̈ܐ، ܫܡܘܐܝܠ، ܡܙܡܘܪ̈ܐ، ܡܙܡܘܪ̈ܐ ܟܠܗ ܝܢܐ ܒܣ ܕܡܪܝܐ ܗܡܙܘܡܐ ܝܢܐ. ܦܪܝܫܐܝܬ ܐܢ ܓܫܩܬ ܚܕܟܡܐ ܡܢܝܗܝ ܒܣ ܕܡܫܝܚܐ، ܐܝܢܐ ܡܘ ܩܪܝܐ ܠܗܘܢ؟ ܡܙܡܘܪ̈ܐ ܕܡܢܝ؟ ܡܙܡܘܪ̈ܐ ܕܕܘܝܕ ܝܗܒܐ ܠܗܘܢ. ܝܕܥܬ، ܩܕ ܚܙܝ ܫܘܦܐ ܟܡܐ ܡܪܝܐ ܒܝܗܒܐ ܝܠܗ ܩܐ ܕܐܢܝ ܐܢܫ̈ܐ. ܐܝܘܒ ܟܐܢܐ، ܝܠܗ ܚܕ سفر كامل ܐܝܬܠܗ، ܝܠܗ ܗܝܟܠܐ ܕܡܪܝܐ، ܕܒܢܝ ܠܗ. ܡܘ ܩܪܐ ܠܗ؟ ܩܪܐ ܠܗ ܗܝܟܠܐ ܕܡܪܝܐ، ܩܪܝܐ ܝܢܐ ܗܝܟܠܐ ܕܫܠܝܡܘܢ. ܝܕܥܬ، ܒܫܡܐ ܕܫܠܝܡܘܢ، ܒܪܘܢܐ ܕܕܘܝܕ ܡܠܟܐ ܦܝܫ ܠܗ ܡܘܬܒܐ. ܢܒܝܘܬܐ، 66 ܩܦܠܐܘܢ̈ܐ، ܐܫܥܝܐ. ܩܡܘ ܠܐ ܐܡܝܪܗܘܢ ܢܒܝܘܬܐ ܕܡܪܝܐ؟ ܡܘܬܒ ܠܗܘܢ ܒܫܡܐ ܕܐܫܥܝܐ. ܝܕܥܬ، ܝܗܒ ܠܗܘܢ ܫܘܦܐ ܩܐ ܕܝܗ. ܢܒܝܘܬܐ ܕܐܪܡܝܐ، ܚܙܩܝܐܝܠ، ܕܢܝܐܝܠ، ܐܢܝ ܢܒܝ̈ܐ ܙܥܘܪ̈ܐ، ܗܠ ܡܠܐܟܝ. ܟܠܗ ܒܫܡܢ̈ܐ ܦܝܫ ܠܗܘܢ ܝܗܒܐ. ܚܘܫ ܐܬܚ ܠܚܕܬܐ. ܗܕܝܐ، ܐܘܢܓܠܝܘܢ. ܩܡܘ ܠܐ ܐܡܝܪܗܘܢ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ؟ ܗܠܒܬ ܒܟܬܒܐ ܝܢܐ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܡܪܩܘܣ ܗܡܙܘܡܐ. ܐܝܢܐ ܒܡܢܝ ܝܗܒܐ ܝܠܗ؟ ܡܪܢ ܝܗܒ ܠܗ ܫܘܦܐ ܩܐ ܬܠܡܝ̈ܕܗ، ܩܡ ܝܗܒ ܠܗܘܢ ܒܫܡܢ̈ܐ ܕܝܗܝ. ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܠܐ ܠܐ؟ ܦܘܠܘܣ ܫܠܝܚܐ، ܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܢܐ. ܝܥܢܝ ܣܒܒ ܟܠ ܗܘ ܩܡ ܟܬܒ ܠܗܘܢ. ܘܐܡܪܚ، ܐܢܝ ܐܡܪܚ، ܫܘܦܐ ܒܝܗܒܚ ܩܐ ܕܝܗ، ܘܗܠ ܓܠܝܢܐ، ܗܐ، ܗܠ ܗܘ ܟܬܒܐ ܐܚܪܝܐ ܕܓܠܝܢܐ ܓܘ ܚܕܬܐ، ܝܠܗ رؤيا يوحنا اللاهوتي. ܝܥܢܝ ܒܫܡܢ̈ܐ ܕܐܢܝ ܬܠܡܝ̈ܕܐ ܦܝܫ ܠܗܘܢ ܝܗܒܐ. So ܩܐ ܗܕܟܐ ܐܠܗܐ، ܣܒܒ ܐܢܝ ܡܘܚܒ ܠܗܘܢ ܩܐ ܡܪܝܐ، ܘܚܝ̈ܐ ܡܘܬܒ ܠܗܘܢ ܒܘܬ ܚܛܪ ܕܡܪܝܐ، ܩܐ ܒܘܬ ܕܐܗܐ ܐܘܦ ܫܡܗ ܐܠܗܐ ܡܝܩܘܪܐ ܝܠܗ، ܫܒܝܩ ܠܗ ܩܕ ܫܡܢ̈ܐ ܦܝܫܝ ܕܟܝܪ̈ܐ، ܐܝܟ ܕܐܡܝܪܝ ܓܘ ܫܪܝܬܐ ܕܡܙܡܘܪܐ ܕܕܘܝܕ 112، ܕܟܪܐ ܗܠ ܐܒܕ ܒܬ ܗܘܐ ܩܐ ܐܢܫܐ ܙܕܝܩܐ. ܫܒܘܩ ܡܢ ܕܐܢܝ ܕܡܘܕܟܪܝ ܩܕ ܫܡܢ̈ܐ ܦܝܫ ܠܗܘܢ ܡܘܬܒܐ ܓܘ، ܐܢ ܐܡܪܚ، ܕܢܒܝ̈ܐ ܘܓܘ ܚܕܬܐ، ܩܕ، ܝܥܢܝ ܟܬܒܐ ܩܕܝܫܐ ܒܫܡܢ̈ܐ ܦܝܫ ܠܗ ܩܪܝܐ. ܐܝܢܐ ܩܡܘ ܒܝܗܒܚ ܐܚܢܢ ܡܢܕܪܫ ܐܝܩܪܐ ܩܐ ܩܕܝܫ̈ܐ؟ ܣܒܒ ܐܝܟ ܕܐܡܝܪܝ ܒܫܪܝܬܐ ܫܡܘܐܝܠ ܕܝܠܗ ܓܘ ܫܡܘܐܝܠ، 1 ܫܡܘܐܝܠ ܩܦܠܐܘܢ 2 ܓܪܓܐ 30 ܕܐܡܪܐ ܝܠܗ، ܡܪܝܐ ܒܐܡܪܐ ܝܠܗ، ܣܒܒ ܠܡܝܩܪ̈ܢܝ ܒܬ ܡܝܩܪܢ ܘܡܣܠܝܢ̈ܝ ܒܬ ܦܝܫܝ ܡܘܒܨܪ̈ܐ. ܐܝ ܕܬܪܝ ܩܡܘ ܟܐ ܡܝܩܪܚ ܠܗܘܢ ܐܢܝ ܩܕܝܫ̈ܐ؟ ܣܒܒ ܐܘܦ ܡܪܢ ܡܝܘܩܪܗ ܩܐ ܕܐܢܝ ܩܕܝܫ̈ܐ. ܐܦܢ ܐܢܝ ܐܡܪܚ ܡܢ ܕܐܗܐ ܥܠܡܐ ܦܠܝܛ ܠܗܘܢ، ܡܝܬ ܠܗܘܢ. ܐܝܢܐ ܒܚܙܝܐ ܝܘܚ ܩܕ ܐܘܦ ܡܪܢ ܝܗܒܠ ܠܗ ܫܘܦܐ ܩܐ ܕܝܗܝ ܘܕܟܝܪܐ ܝܠܗ. ܩܐ ܛܘܦܣܐ ܐܢ ܓܫܩܬ ܓܘ ܡܬܝ 17، ܐܝܡܢ ܕܡܪܢ ܥܠ ܛܘܪܐ ܕܬܒܘܪ ܝܠܗ تجلي، ܓܠܝܢܐ، transfiguration، ܡܢܝ ܡܘܝܐ ܠܗ ܬܡܐ؟ ܡܘܝܐ ܠܗ ܬܪܝ، ܠܐ ܝܠܗ؟ ܚܕ ܡܘܫܐ، ܐܘܐ ܡܝܬܐ ܝܠܗ، ܘܐܠܝܐ ܠܐ ܝܠܗ ܡܝܬܐ. ܝܕܥܬ، ܐܝܢܐ ܒܬ ܡܐܬ ܐܠܝܐ. ܡܘܝܐ ܠܗ، ܝܗܒܐ ܠܗ ܫܘܦܐ ܪܒܐ ܓܘܪܐ، ܐܘܦ ܡܪܢ ܡܝܘܩܪܗ ܩܐ ܕܝܗܝ. ܩܡܘ ܠܐ ܡܘܝܐ ܠܗ ܦܠܢ ܘܦܠܢ؟ ܐܝܢܐ ܝܗܒܠ ܠܗ ܩܐ ܕܐܢܝ ܫܘܦܐ، ܣܒܒ ܐܢܝ ܐܝܟ ܕܐܡܪܚ ܚܝ̈ܐ ܡܘܬܒ ܠܗܘܢ ܘܒܬ ܡܬܝ ܠܗܘܢ، ܣܒܒ ܐܠܝܐ ܒܬ ܦܐܫ ܩܛܝܠܐ ܐܝܡܢ ܕAntichrist ܝܢ المسيح الدجال ܐܬܐ. ܚܪܬܐ ܡܢܕܪܫ ܡܝܩܘܪܐ ܝܘܚ ܩܐ ܕܐܢܝ ܩܕܝܫ̈ܐ، ܣܒܒ ܐܠܗܐ ܒܓܢܗ ܝܗܒܐ ܠܗ ܚܩܪܐ، ܝܥܢܝ مجدهم، glorify ܩܡ ܥܒܕ ܠܗܘܢ ܐܠܗܐ. ܐܢ ܓܫܩܬ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ، ܪ̈ܗܘܡܝܐ ܩܦܠܐܘܢ 8 ܘܓܪܓܐ 30، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ، ܐܢܝ ܕܩܡ ܩܪܝ ܠܗܘܢ ܩܡ ܡܟܫܛ ܠܗܘܢ، ܘܐܢܝ ܕܩܡ ܡܟܫܛ ܠܗܘܢ ܝܗܒܠ ܠܗ ܚܩܪܐ ܩܐ ܕܝܗܝ. مجدهم، ܝܥܢܝ الذين دعاهم بررهم أيضا، والذين بررهم مجدهم أيضا. ܝܕܥܬ؟ ܝܥܢܝ، and those who he justified, he also glorified. ܝܥܢܝ، ܐܢ ܐܬܬ ܓܫܩܬ ܠܕܐܗܐ ܚܒܪܐ مجدهم، ܝܥܢܝ ܡܘܕܝ مجدهم؟ ܝܥܢܝ ܝܗܒܠ ܠܗ ܩܐ ܕܝܗܝ ܚܕ ܫܘܦܐ ܪܒܐ ܥܠܝܐ. ܝܕܥܬ؟ ܪܒܐ ܪܒܐ ܪܡܐ. ܠܐ ܝܢܐ ܐܝܟ ܐܢܫ̈ܐ ܥܝܕܝ̈ܐ ܕܡܝܬ ܠܗ. ܐܢܝ ܩܡ ܩܪܝ ܠܗܘܢ، ܘܪܒܐ ܡܢܗ ܐܝܟ ܕܐܡܪܝ ܗܘܐ ܠܗܘܢ ܫܠܝܚ̈ܐ ܕܝܗ، ܘܐܡܪܚ ܪܒܐ ܡܢܗ، ܐܡܪܚ، ܡܝܬ ܠܗܘܢ ܒܘܬ ܚܛܪ ܕܝܗ. ܐܢܐ ܠܐ ܝܘܢ ܒܣܪܒܐ ܟܪ̈ܣܛܝܢܐ ܐܚܪ̈ܢܐ، ܐܘܦ ܐܢܝ ܗܪ ܡܪܝܐ ܒܠܟܐ ܚܕܟܡܐ ܡܢܗ ܩܪܝܐ ܠܗ. ܐܝܢܐ ܡܘܬܐ ܕܐܢܝ ܡܢܕܪܫ ܒܕܥܪܢ ܩܕ ܐܡܪܢ ܠܐ ܝܗܘܐ ܚܕ ܡܘܬܐ ܥܝܕܝܐ ܝܢ ܟܝܢܝܐ. ܐܚܪܬܐ ܐܚܢܢ ܡܢܕܪܫ ܡܝܩܘܪܐ ܝܘܚ ܩܐ ܩܕܝܫ̈ܐ، ܣܒܒ ܐܢܝ ܩܕܝܫ̈ܐ ܕܦܝܫ ܠܗܘܢ ܚܩܝܪ̈ܐ، ܝܢ ممجدين ܥܒܝܕܐ، ܝܢ glorified ܦܝܫ ܠܗܘܢ ܥܒܝܕܐ، ܐܢܝ ܡܫܝܚܐ ܒܬ ܡܝܬܐ ܠܗܘܢ ܡܢܗ. ܒܬ ܡܝܬܐ ܠܗܘܢ ܡܢܗ. ܝܥܢܝ، ܒܠܟܐ ܐܚܢܢ ܓܘ ܪܒܐ ܡܢܢ ܠܐ ܝܠܗ ܢܦܠܬܐ ܓܘ ܩܪܝܬܐ ܕܝܢ، ܟܐ ܚܫܒܚ ܩܕܝܫ̈ܐ ܗܝܟ ܡܢܕܝ ܝܢܐ. ܐܝܢܐ ܡܫܝܚܐ ܐܝܡܢ ܕܒܐܬܝܐ ܝܠܗ ܒܬ ܡܝܬܐ ܠܗܘܢ ܡܢܗ ܐܢܝ ܩܕܝܫ̈ܐ. ܣܒܒ ܒܐܡܪܐ مجدهم، ܝܗܒܠ ܠܗ ܚܩܪܐ ܩܐ ܕܝܗܝ، ܡܘܪܡܐ ܠܗ ܚܕ ܫܘܦܐ ܪܒܐ ܥܠܝܐ. ܐܝܢܐ ܐܢ ܐܢܐ ܗܡܙܘܡܐ ܩܐ ܕܝܘܟܘܢ ܡܢ ܟܬܒܐ ܩܕܝܫܐ، ܠܐ ܝܘܢ ܡܢ ܓܢܝ ܦܠܘܛܐ ܐܢܐ ܡܢܕܝܢ̈ܐ. ܐܢܝ ܕܒܐܡܪܐ ܝܢܐ ܠܐ، ܠܐ ܝܠܗ ܦܝܫܬܐ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܐܝܢܐ ܬܝܡܘܢ ܚܙܚ ܩܐ ܛܘܦܣܐ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܬܣܠܘܢܝܩܝ̈ܐ، ܐܝ ܩܕܡܝܬܐ، ܩܦܠܐܘܢ 3 ܘܓܪܓܐ 13 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܘܡܩܘܐ ܠܒܘ̈ܬܘܟܘܢ ܕܠܐ ܠܘܡܐ ܒܩܕܝܫܘܬܐ ܩܡ ܐܠܗܐ ܒܒܢ، ܒܬ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܗ ܩܕܝܫ̈ܘܗܝ. ܝܕܥܬ؟ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܗ ܩܕܝܫ̈ܘܗܝ. لكي يثبت قلوبكم بلا لوم في القداسة أمام الله أبينا في مجيء ربنا يسوع المسيح مع جميع قديسيه. ܝܕܥܬ؟ ܝܥܢܝ with all his saints. ܡܢܝ ܝܢܐ ܐܢܝ saints؟ ܡܢܝ ܝܢܐ ܐܢܝ ܩܕܝܫ̈ܐ؟ Okay. ܒܘܬ ܕܐܗܐ ܐܝܟ ܕܐܡܝܪܝ ܐܚܢܢ ܐܗܐ ܫܘܦܐ ܒܝܗܒܐ ܝܘܚ ܩܐ ܕܝܗܝ، ܣܒܒ ܐܢ ܡܓܕ ܡܫܝܚܐ ܩܡ ܩܪܝ ܠܗܘܢ، ܩܡ ܡܟܫܛ ܠܗܘܢ ܘܩܡ ܚܩܪ ܠܗܘܢ. ܩܐ ܒܘܬ ܕܐܗܐ ܫܘܦܐ ܐܚܢܢ ܒܝܗܒܐ ܝܘܚ ܩܐ ܩܕܝܫ̈ܐ. ܟܣܝ ܐܢܐ ܩܕܝܫ̈ܐ ܕܐܝܬܢ ܗܡܙܘܡܐ ܒܣܝܗܝ، ܒܥܝܚ ܝܕܥܚ ܡܢܝ ܝܢܐ ܐܢܐ ܩܕܝܫ̈ܐ. ܗܠܒܬ ܝܕܥܬ ܒܠܟܐ ܚܕܟܡܐ ܐܢܫ̈ܐ ܒܚܫܒܝ ܐܚܢܢ ܐܝܡܢ ܕܗܡܙܘܡܐ ܒܣ ܩܕܝܫ̈ܐ ܒܚܫܒܐ ܝܠܗ ܗܡܙܘܡܐ ܒܣ ܕܚܕܟܡܐ ܐܢܫ̈ܐ ܕܝܢܐ ܡܢ فضاء ܐܬܝܐ. ܝܕܥܬ، ܝܥܢܝ out of space ܝܢܐ. ܐܢܐ ܩܕܝܫ̈ܐ ܡܢܝ ܝܢܐ؟ ܐܢܐ ܩܕܝܫ̈ܐ، ܐܢܐ ܩܕ ܓܘܒܢܘܟ ܠܕܐܝܐ، ܝܠܗ ܒܬ ܗܡܙܡܢܘܟ ܡܢ ܟܬܒܐ ܩܕܝܫܐ. ܡܢܕܝ ܩܕܡܝܐ، ܐܢܐ ܩܕܝܫ̈ܐ ܝܢܐ ܐܚܘܢܘ̈ܬܢ ܚܬܘ̈ܬܢ. ܝܢܐ ܐܚܘܢܘ̈ܬܢ ܚܬܘ̈ܬܢ. ܝܢܐ ܡܘܕܝ؟ ܦܠܝܛ ܠܗܘܢ ܡܢ ܕܐܗܐ ܕܘܢܝܐ. ܦܠܝܛ ܠܗܘܢ ܒܚܪܝܫܐ ܪܡܐ. ܩܕ ܐܚܢܢ ܒܫܘܦܐ ܕܝܗܝ ܐܚܢܢ ܦܝܫܐ ܝܘܚ ܒܫܘܦܐ ܕܝܗܝ. ܝܥܢܝ ܒܐܡܪܐ ܝܘܚ ܩܕ ܒܫܩܠܐ ܝܘܚ ܫܘܗܪܐ، ܝܕܥܬ ܒܝܗܝ، ܝܥܢܝ ܗܕܝܐ ܚܘܫ ܡܬܢܐ ܒܕܐܗܐ ܦܨܠܐ. ܐܝܡܢ ܚܕ ܐܢܫܐ عداء ܝܐܡܪܝ ܠܗ، ܝܠܗ ܪܚܛܐ. Okay. ܚܫܘܒ ܚܕ ܐܢܫܐ ܡܢ Sweden ܒܪܚܫܐ ܝܠܗ ܠܐܡܪܝܟܐ، ܒܪܚܛܐ ܝܠܗ. ܠܐ ܝܠܗ؟ ܒܪܚܛܐ ܝܠܗ، ܦܠܛܐ ܝܠܗ ܗܘ ܩܕܡܝܐ ܪܚܛܐ ܩܡ ܥܝܢܐ ܕܕܘܢܝܐ ܟܠܗ. Sweden ܒܬ ܫܩܠܐ ܚܩܪܐ ܒܝܗ ܝܢ ܠܐ؟ ܚܕ ܐܢܫܐ ܓܘ ܥܣܟܪ ܝܠܗ، ܒܪܚܫܐ ܝܠܗ ܠܩܕܡܐ، ܒܩܛܠܐ ܝܠܗ ܟܡܐ ܓܢܬ̈ܐ ܘܚܪܬܐ ܒܓܢܗ ܦܝܫܐ ܝܠܗ ܩܛܝܠܐ ܐܝܟ ܚܕ ܣܗܕܐ. ܐܝܡܢ ܕܐܬܝ ܛܡܪܝ ܠܗ، ܡܘ ܥܒܕܝ؟ ܐܝܡܢ ܕܐܬܝ ܒܝܕܟ ܕܐܬܪܐ ܒܪܝܫܗ، ܠܐ ܝܠܗ؟ تكريم. ܫܘܦܐ ܒܬ ܝܗܒܝ ܠܗ ܪܒܐ، ܣܒܒ ܐܘܐ ܡܘܪܡ ܠܗ ܫܡܐ ܕܐܬܪܐ. ܐܘܐ ܒܪܚܛܗ ܡܘܪܡ ܠܗ ܫܡܐ ܕSweden، ܐܘܐ ܒܡܘܬܐ ܕܝܗ ܡܘܪܡ ܠܗ ܫܡܐ ܕܐܬܪܐ. ܩܕܝܫ̈ܐ ܝܢܐ ܐܚܘܢܘ̈ܬܢ ܚܬܘ̈ܬܢ، ܡܝܬ ܠܗܘܢ ܐܝܟ ܐܪܝܐ ܡܝܬ ܠܗܘܢ، ܡܘܪܡ ܠܗܘܢ ܫܡܐ ܕܥܕܬܐ ܘܫܡܐ ܕܡܪܢ ܝܫܘܥ ܡܫܝܚܐ. ܝܕܥܬ؟ ܩܐ ܒܘܬ ܕܐܗܐ ܐܚܢܢ ܐܝܩܪܐ ܒܫܩܠܐ ܝܘܚ ܒܝܗ. ܩܐ ܒܘܬ ܕܐܗܐ ܩܕܝܫ̈ܐ ܝܢܐ ܐܚܘܢܘ̈ܬܢ ܚܬܘ̈ܬܢ. ܩܐ ܛܘܦܣܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ، ܩܦܠܐܘܢ 2 ܘܓܪܓܐ ܕ19 ܗܠ 20. ܒܐܡܪܐ ܝܠܗ ܒܣ ܐܚܪܢܐ، ܐܚܬܘܢ ܠܐ ܝܬܘܢ ܢܘܟܪ̈ܝܐ ܝܢ ܩܪ̈ܝܒܝܐ، ܐܠܐ ܒܢܝ̈ ܡܕܝܢܬܐ ܕܩܕܝܫ̈ܐ، ܒܢܝ̈ ܡܕܝܢܬܐ ܕܩܕܝܫ̈ܐ، ܘܒܢܝ̈ ܒܝܬܐ ܕܐܠܗܐ، ܘܦܝܫ ܠܘܟܘܢ ܒܢܝ̈ܐ ܥܠ ܒܢܝܬܐ ܕܫܠܝܚ̈ܐ ܘܕܢܒܝ̈ܐ، ܘܗܘ ܗܘܐ ܠܗ ܪܫܐ ܕܩܘܪܢܝܬܐ ܝܫܘܥ ܡܫܝܚܐ. فلستم إذن بعد اليوم غرباء أو نزلاء، بل أنتم من أبناء وطن القديسين. ܝܕܥܬ؟ من أهل بيت الله، ܒܝܬܐ ܕܐܠܗܐ، ܝܥܢܝ ܟܠܦܬ ܕܐܠܗܐ. بنيتم على أساس الرسل والأنبياء، وحجر الزاوية هو المسيح يسوع نفسه. ܝܥܢܝ ܐܢܝ ܩܕܝܫ̈ܐ، ܝܢ ܚܬܘ̈ܬܢ ܕܗܘܐ ܠܗܘܢ ܩܕܝܫ̈ܬܐ ܐܝܟ ܕܐܡܪܚ، ܐܚܢܢ ܘܐܢܝ ܝܘܚ ܚܕܐ ܟܠܦܬ ܬܪܘܨܐ ܝܘܚ. ܘܪܫܐ ܕܙܘܝܐ ܡܢܝ ܝܠܗ؟ ܝܠܗ ܡܫܝܚܐ. ܝܥܢܝ ܗܕܝܐ ܒܬ ܐܬܢ ܠܕܗܘ ܓܪܓܐ ܐܚܪܢܐ ܒܬ ܚܙܝ، ܣܒܒ ܒܐܡܪܐ ܐܚܢܢ ܝܘܚ أعضاء ܕܦܓܪܐ ܕܡܪܢ. ܐܢܝ ܐܦܢ ܡܝܬ ܠܗܘܢ ܘܚܫ ܠܗܘܢ، ܐܝܢܐ ܐܣܝܪ̈ܐ ܝܢܐ ܒܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܬܘܢ ܟܠܦܬ ܕܐܠܗܐ. ܝܕܥܬ؟ ܓܘ ܟܠܦܬ ܕܚܕܐ ܒܝܬܘܬܐ، ܓܘ ܟܠܦܬ ܕܚܕܟܡܐ ܓܗ̈ܐ ܒܬ ܚܙܝܬ ܐܢܫ̈ܐ ܚܝ̈ܐ ܘܒܬ ܚܙܝܬ ܐܢܫ̈ܐ ܡܝ̈ܬܐ، ܠܐ ܝܠܗ؟ ܐܝܢܐ ܗܪ ܕܗܝ ܒܝܬܘܬܐ ܝܢܐ. ܐܝܢܐ ܐܚܢܢ ܚܝ̈ܐ ܝܘܚ ܒܡܪܢ ܝܫܘܥ ܡܫܝܚܐ، ܝܘܚ ܟܠܦܬ ܕܐܠܗܐ، ܘܝܘܚ ܐܝܟ ܕܝܠܗ ܒܐܡܪܐ ܝܬܘܢ، ܝܥܢܝ ܒܢܝ̈ ܡܕܝܢܬܐ، ܝܥܢܝ رعية، citizens ܕܩܕܝܫ̈ܐ. ܦܘܠܘܣ ܫܠܝܚܐ ܗܕܟܐ ܒܐܡܪܐ ܝܠܗ. So ܐܢܝ ܝܢܐ، ܐܢܝ ܩܕܝܫ̈ܐ ܕܗܡܙܘܡܐ ܝܘܚ ܒܘܬ ܕܝܗܝ ܝܢܐ ܐܚܘܢܘ̈ܬܢ ܚܬܘ̈ܬܢ. ܐܬܚ ܡܢܕܪܫ، ܐܢ ܓܫܩܚ، ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܪ̈ܗܘܡܝܐ، ܩܦܠܐܘܢ 12 ܓܪܓܐ ܕ5، ܒܐܡܪܐ ܗܕܟܐ ܐܘܦ ܐܚܢܢ، ܐܦܢ ܪܒܐ ܝܘܚ، ܚܕ ܦܓܪܐ ܝܘܚ ܒܡܫܝܚܐ. ܝܥܢܝ ܡܫܝܚܝ̈ܐ ܪܒܐ ܝܢܐ. ܐܝܢܐ ܪܫܐ ܡܢܝ ܝܠܗ؟ ܝܠܗ ܡܫܝܚܐ. So ܐܚܢܢ ܝܘܚ جسد الرب، ܘܡܫܝܚܐ ܝܠܗ ܪܫܐ ܕܝܗ. ܘܟܠ ܚܕ ܡܢܢ ܗܕܡܐ ܝܠܗ ܕܚܕ ܗܘ ܐܚܪܢܐ. ܩܐ ܒܘܬ ܕܐܗܐ ܐܚܢܢ ܒܐܡܪܐ ܝܘܚ ܝܘܚ ܚܕܐ ܟܠܦܬ، ܠܐ ܝܢܐ ܢܘܟܪ̈ܝܐ. ܐܢܝ ܩܕܝܫ̈ܐ ܝܢܐ ܐܚܘܢܘ̈ܬܢ، ܚܬܘ̈ܬܢ. ܐܚܪܬܐ، ܩܕܝܫ̈ܐ ܐܢܝ ܝܢܐ ܕܚܝܐ ܠܗܘܢ ܒܚܕܟܡܐ ܕܝܠܝܬ̈ܐ، ܝܢ ܚܕܟܡܐ ܕܘܒܪ̈ܐ، ܝܢ ܒܚܕܟܡܐ فضائل ܡܨܚ ܩܪܚ ܠܗ، ܝܥܢܝ ܒܚܕܟܡܐ virtues ܐܝܟ ܕܐܡܪܚ، ܪܒܐ ܕܟܝ̈ܐ ܘܩܕܝܫ̈ܐ، ܘܕܠܐ ܠܗ ܟܘܝ ܠܗܘܢ، ܕܠܐ ܠܗ ܡܘܝ ܠܗܘܢ. ܐܢܝ ܕܝܗܘܘ ܓܘ ܙܒܢܐ ܕܐܘܪܝܬܐ، ܘܐܢܝ ܕܝܢܐ ܓܘ ܐܘܢܓܠܝܘܢ، ܓܘ ܙܒܢܐ ܕܚܕܬܐ. ܩܐ ܛܘܦܣܐ ܦܘܠܘܣ ܫܠܝܚܐ، ܡܟܠܝܬܐ، ܦܛܪܘܣ، ܐܓܪܬܗ ܩܕܡܝܬܐ، ܩܦܠܐܘܢ ܩܕܡܝܐ، ܓܪܓܐ ܕ15 ܗܠ 16، ܗܕܟܐ ܝܠܗ ܒܐܡܪܐ: ܟܠ ܚܕܪܘܟܘܢ، ܟܠ ܚܕܪܘܟܘܢ، ܐܠܐ ܡܟܠܝܬܐ، ܐܠܐ ܗܘܝܡܘܢ ܩܕܝܫ̈ܐ ܒܟܠ ܓܘܓܝܬܘܟܘܢ، ܚܕܪܝܬܐ ܕܝܘܟܘܢ. ܐܝܟ ܩܕܝܫܐ ܝܠܗ ܗܘ ܕܩܡ ܩܪܝ ܠܘܟܘܢ. ܣܒܒ ܟܬܝܒܐ ܝܠܗ: ܗܘܝܬܘܢ ܩܕܝܫ̈ܐ ܕܐܟܝ ܕܐܘܦ ܐܢܐ ܝܘܢ ܩܕܝܫܐ. ܩܐ ܒܘܬ ܕܐܗܐ ܐܢܝ ܩܕܝܫ̈ܐ ܚܝܐ ܠܗܘܢ ܓܘ ܚܕܟܡܐ ܚܝ̈ܐ ܕܘܒܪ̈ܐ ܪܒܐ ܪ̈ܘܚܢܝܐ. ܗܘܐ ܠܗܘܢ ܕܡܓܕ ܩܕܝܫ̈ܐ ܐܝܟ ܕܡܪܝܐ ܒܓܢܗ ܩܕܝܫܐ. ܚܣ ܠܝ ܐܚܢܢ ܟܡܝܠܘܬܐ ܠܐ ܡܛܚ، ܣܒܒ ܗܝܟ ܚܕ ܐܢܫܐ perfect ܠܝܬܢ. ܐܝܢܐ ܚܙܝ ܟܡܐ ܐܢܝ ܐܢܫ̈ܐ ܕܒܚ ܠܗܘܢ، ܟܡܐ ܗܘܐ ܠܗܘܢ ܓܘ ܚܝ̈ܐ ܡܓܕ ܚܕܟܡܐ ܐܢܫ̈ܐ ܥܠܡܐ ܫܒܝܩܘ. ܝܕܥܬ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܕܒܟܬܒܐ ܝܠܗ ܩܐ عبرانيين، ܩܐ ܥܒܪ̈ܝܐ، ܒܐܡܪܐ: ܐܢܫ̈ܐ ܕܥܠܡܐ ܠܐ ܝܗܘܐ ܚܫܝܚܐ ܩܐ ܕܝܗ. ܝܥܢܝ ܐܢܝ ܣܢܝ ܠܗܘܢ ܩܐ ܥܠܡܐ ܘܥܠܡܐ ܩܡ ܣܢܝ ܠܗܘܢ. ܝܥܢܝ ܦܠܝܛ ܠܗܘܢ. ܒܚܙܝܬ ܗܘܐ ܠܗܘܢ ܒܠܟܐ ܓܘ ܦܓܪܐ ܒܚܝܐ ܝܗܘܐ، ܐܝܢܐ ܒܕܘܙܘܬܐ ܐܢܝ ܠܐ ܝܗܘܐ ܓܘ ܦܓܪܐ. ܝܕܥܬ، ܟܠܗ ܚܝ̈ܐ ܝܢܐ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܕܝܘܡ ܠܐ ܚܕ ܐܢܫܐ ܐܡܪ ܩܐ ܕܝܝ، ܐܢܐ ܕܐܕܝܘܡ ܒܐܬܘܢ ܩܡ ܬܠܦܙܝܘܢ̈ܐ ܘܒܚܙܢ حلقات ܘܒܚܙܢ ܦܝܠܡ̈ܐ ܬܗܪ̈ܐ ܬܗܪ̈ܐ، ܒܬ ܚܛܢ، ܒܬ ܫܘܬܢ، ܒܬ ܥܒܕܢ ܟܠܗ ܡܢܕܝܢ̈ܐ، ܐܢܐ ܒܥܝܢ ܡܕܡܢ ܓܢܝ، ܣܒܒ ܐܚܟܝ ܒܫܡܐ ܟܪܣܛܝܢܐ ܝܘܢ، ܒܥܝܢ ܡܕܡܢ ܓܢܝ ܡܢ ܕܐܢܝ ܕܣܩ ܠܗܘܢ ܬܒ ܠܗܘܢ ܓܘ ܓܦܝܬܐ، ܚܘܡܝܐ ܠܗܘܢ ܓܢܝܗܝ ܗܠ ܕܗܘ دقيقة ܐܚܪܝܐ ܬܡܐ، ܘܐܢܝ ܕܐܝܟ ܡܪܝ ܫܡܥܘܢ ܒܪ ܨܒܥ̈ܐ ܘܡܪܝ ܓܝܘܪܓܝܣ ܩܕ ܟܠܝ ܠܗܘܢ ܒܓܘܢܓܪ̈ܐ ܘܒܣܝܦ̈ܐ ܘܒܦܪܡܝܬܐ ܘܩܛܠܐ، ܐܢܐ ܒܥܝܢ ܥܒܕܢ ܓܢܝ ܒܪܒܪ ܡܢܝܗܝ. ܚܣ ܠܝ. ܝܕܥܬ، ܚܣ ܠܝ. ܝܥܢܝ ܠܐ ܡܕܒܩܢ ܚܝܘܬܐ ܕܝܝ ܐܢܐ ܚܕ ܟܪܣܛܝܢܐ، ܒܫܡܐ ܝܘܢ ܟܪܣܛܝܢܐ، ܠܐ ܩܕܝܫ̈ܐ ܩܡܘܕܝ ܝܢܐ. ܝܕܥܬ. So ܒܐܡܪܐ ܐܢܝ ܚܕܪܘܢ، ܒܐܡܪܐ، ܗܘܝܡܘܢ ܩܕܝܫ̈ܐ ܕܐܟܝ ܕܡܪܝܐ ܩܕܝܫܐ ܝܠܗ، ܗܘ ܕܩܡ ܩܪܝ ܠܘܟܘܢ ܩܕܝܫܐ ܝܠܗ. ܡܓܕ ܐܢܝ ܗܘܐ ܠܗܘܢ ܩܕܝܫ̈ܐ. ܡܨܬ ܝܗܒܬ ܠܗ ܗܘ title، ܝܢ ܗܘ لقب، ܝܢ ܗܘ ܫܘܡܗܐ ܩܐ ܕܝܗܝ ܐܝܟ ܩܕܝܫ̈ܐ. ܐܚܪܬܐ، ܐܢܝ ܩܕܝܫ̈ܐ ܐܢܝ ܝܢܐ ܕܥܒܝܕ ܠܗܘܢ ܚܕ جهاد. ܠܐ ܝܘܢ ܒܐܡܪܐ جهاد ܓܘ ܕܘܟܢ̈ܐ ܐܚܪ̈ܢܐ. ܐܢܐ ܒܐܡܪܐ ܝܘܢ ܥܒܝܕ ܠܗܘܢ ܚܕ ܟܘܬܫܐ، ܝܥܢܝ ܚܕ ܦܠܫܐ ܪܘܚܢܝܐ، ܚܕ ܦܠܫܐ ܒܪܘܚܐ ܕܩܕܝܫܘܬܐ، ܘܡܝܬ ܠܗܘܢ ܐܝܟ ܣܗܕ̈ܐ. ܝܕܥܬ، ܡܝܬ ܠܗܘܢ ܐܝܟ ܣܗܕ̈ܐ. ܝܥܢܝ ܐܚܢܢ ܕܐܟܝ ܕܝܢܐ ܡܢ ܡܕܢܚܐ، ܝܕܥܚ ܐܝܡܢ ܬܪܝ ܦܪ̈ܨܘܦܐ ܝܢܐ ܓܘ ܥܣܟܪ. ܬܪܝ ܦܪ̈ܨܘܦܐ. ܬܪܘܝܗܝ ܝܢܐ ܥܣܟܪ̈ܝܐ. ܚܕ ܓܘ ܦܠܫܐ ܦܝܫܠܗ ܩܛܝܠܐ، ܐܘ ܐܝܟ ܕܐܡܝܪܝ ܡܘ ܒܝܕܚ ܡܐܬܝ ܠܗ ܪܫ صندوق ܕܝܗ، ܐܝܡܢ ܛܡܪܝ ܠܗ، ܘܫܡܗ ܒܬ ܦܐܫ ܕܟܝܪܐ، ܘܗܘ ܐܚܪܢܐ ܥܪܩ ܠܗ ܡܢ ܦܠܫܐ. ܡܘ ܥܒܕܝ ܠܗ؟ ܗܘ ܕܥܪܩ ܟܐ ܦܐܫ ܩܛܝܠܐ. ܟܐ ܩܛܠܝ ܠܗ. ܝܕܥܬ، ܣܒܒ ܡܘܕܝ؟ ܙܕܥ ܠܗ ܡܢ ܡܘܬܐ. ܐܢܝ ܩܕܝܫ̈ܐ ܒܪܘܚܐ ܕܩܕܝܫܘܬܐ ܒܐܡܪܐ، ܥܒܝܕ ܠܗܘܢ ܚܕ ܟܘܬܫܐ، ܚܕ ܦܠܫܐ ܪܘܚܢܝܐ ܡܢ ܣܛܢܐ ܘܡܢ ܕܐܢܝ ܕܐܢܝ ܙܠܘܡܝܐ ܡܝܬܘܝܐ ܝܗܘܘ ܐܠܗ. ܟܠܝ ܠܗܘܢ ܚܝܠܢ̈ܐ ܐܝܟ ܓܢܒܪ̈ܐ، ܗܘܐ ܠܗܘܢ ܣܗܕ̈ܐ. ܝܕܥܬ، ܗܘܐ ܠܗܘܢ ܣܗܕ̈ܐ ܘܙܝܠ ܠܗ ܪܘܚܗ ܓܢܗ ܠܦܪܕܝܣܐ. ܕܡܪܢ ܐܡܝܪܗ ܩܐ ܛܝܛܘܣ، ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܐܢܝ ܡܨܚ ܩܪܚ ܠܗܘܢ ܒܕܘܙܘܬܐ، ܝܥܢܝ ܩܕܝܫ̈ܐ ܝܢ ܣܗܕ̈ܐ ܢܨܝܚ̈ܐ، ܝܥܢܝ victorious saints. ܐܢܝ ܝܗܘܘ ܚܕܟܡܐ ܐܢܫ̈ܐ ܕنصر، نصر ܩܡ ܗܘܝ ܠܗܘܢ، ܝܕܥܬ، ܓܠܒ ܠܗܘܢ. ܩܐ ܕܐܢܝ ܝܠܗ ܩܕ ܐܝܡܢ ܦܘܠܘܣ ܫܠܝܚܐ ܐܡܝܪܗ ܡܪܢ ܒܬ ܡܝܬܐ ܠܗܘܢ ܡܢܗ، ܐܝܡܢ ܕܐܬܐ ܒܓܗܐ ܬܪܝ. ܩܐ ܕܐܢܝ ܒܬ ܡܝܬܐ ܡܢܗ ܡܪܢ، ܐܝܡܢ ܕܒܐܬܝܐ ܝܠܗ ܓܗܐ ܬܪܝ. ܩܐ ܒܘܬ ܕܐܗܐ، ܐܢ ܐܙܠܢ ܒܬܪܗ ܡܢܕܪܫ ܩܕ ܐܡܪܢ، ܐܘܦ ܐܦܣܝ̈ܐ، ܩܦܠܐܘܢ 2 ܓܪܓܐ ܕ6، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܘܒܐܡܪܐ ܝܠܗ ܡܪܢ ܩܡ ܡܩܝܡ ܠܢ ܥܡܗ، ܘܩܡ ܡܬܒ ܠܢ ܥܡܗ ܒܫܡܝܐ ܒܝܫܘܥ ܡܫܝܚܐ، وأقامنا معه وأجلسنا معه في السماوات في المسيح يسوع. Okay، ܩܐ ܟܠ ܡܗܘܡܢ̈ܐ ܝܠܗ. ܐܢ ܩܐ ܟܠ ܡܗܘܡܢ̈ܐ ܚܕ ܟܪܣܛܝܢܐ ܡܐܬ ܘܦܐܫ ܡܘܬܒܐ ܓܘ ܫܡܝܐ، ܒܣ ܝܐ ܪܒ ܡܘ ܒܘܬ ܣܗܕ̈ܐ ܘܩܕܝܫ̈ܐ؟ ܐܢܝ ܫܘܦܐ ܡܘ ܒܬ ܗܘܐ؟ ܝܥܢܝ ܐܕܝܐ ܡܪܢ، ܐܢ ܓܫܩܬ، ܐܝܡܢ ܬܠܡܝ̈ܕܐ ܒܘܩܪܗܘܢ، ܐܚܢܢ ܫܒܝܩ ܠܢ ܟܠ ܡܢܕܝ ܐܬܐ ܠܢ ܒܬܪܘܟ. يا رب ܡܘܕܝ ܒܬ ܗܘܐ؟ ܠܐ، ܠܐ، ܒܘܩܪܘܢ. Okay، ܡܫܝܚܐ ܡܘ ܐܡܝܪܗ ܩܐ ܕܝܗ؟ ܗܕܝܐ ܐܚܢܢ ܒܝܕܥܝܐ ܝܘܚ، ܐܢ ܐܢܐ ܘܐܢܬ ܘܟܠܢ ܡܪܝܐ ܡܚܫܚ ܠܢ ܡܠܟܘܬܗ ܐܒܕܝܢܝܬܐ، ممكن ܒܬ ܗܘܚ ܓܘ ܚܕ ܩܘܢܓܝܬܐ ܓܘ ܡܠܟܘܬܐ ܕܐܠܗܐ ܝܬܝܒܐ. ܐܝܢܐ ܩܐ ܬܠܡܝ̈ܕܐ ܠܐ ܗܕܟ ܐܡܝܪܗ. ܡܘ ܐܡܝܪܗ؟ ܐܡܝܪܗ ܐܚܬܘܢ ܒܬ ܝܬܒܝܬܘܢ ܥܡܝ ܒܬ ܕܝܢܝܬܘܢ 12 ܫܒܛ̈ܐ ܕܒܢܝ̈ ܝܣܪܝܠ. ܠܐ، ܠܐ. ܫܘܦܐ ܕܩܕܝܫ̈ܐ، ܫܘܦܐ ܕܫܠܝܚ̈ܐ، أنبياء، ܐܢܝ ܣܗܕ̈ܐ، ܠܐ ܝܠܗ ܒܪܒܪ ܡܢܝ. ܗܕܝܐ ܐܘܦ ܦܘܠܘܣ ܫܠܝܚܐ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܚܩܪܐ ܕܟܘܟܒ̈ܐ، ܒܐܡܪܐ ܝܠܗ ܚܕ ܟܘܟܒܐ ܒܘܫ ܝܠܗ ܚܩܪܗ ܓܘܪܐ ܡܢ ܕܗܘ ܐܚܪܢܐ. ܝܥܢܝ ܓܫܩܬ ܓܘ ܫܡܝܐ ܒܬ ܚܙܝܬ ܗܡܫܐ ܚܕܟܡܐ ܓܗ̈ܐ ܟܘܟܒ̈ܐ ܪܒܐ ܒܗܪܢܐ، ܚܕܟܡܐ ܡܢܝܗܝ ܡܘܕܝ؟ ܚܕܟܐ ܝܠܗ ܒܗܪܐ ܕܝܗ. ܗܕܟܐ ܝܠܗ ܓܘ ܡܠܟܘܬܐ ܕܐܠܗܐ. ܐܢܝ ܕܝܗܒ ܠܗܘܢ ܣܗܕܘܬܐ، ܐܢܝ ܕܪܝܫܝܗܝ ܕܡܐ ܕܩܕܠܝܗܝ ܦܝܫ ܠܗ ܬܘܦܚܐ ܒܘܬ ܚܛܪ ܕܫܡܐ ܕܡܪܢ ܡܫܝܚܐ، ܡܪܢ ܝܫܘܥ ܡܫܝܚܐ، ܐܢܝ ܚܩܪܝܗܝ ܪܒܐ ܒܘܫ ܒܬ ܗܘܐ ܡܢܝ ܐܢܐ ܚܕ ܐܢܫܐ، ܒܠܟܐ ܓܘ ܫܢܬܐ ܚܕܐ ܓܗܐ ܒܬ ܨܝܡܢ، ܓܘ ܫܢܬܐ ܚܕܐ ܓܗܐ ܒܬ ܐܙܠܢ ܩܪܒܢ ܩܘܪܒܢܐ، ܓܘ ܫܢܬܐ ܚܕܐ ܓܗܐ ܒܬ ܥܒܕܢ ܚܕ ܐܪܘܢܐ. ܐܢ ܐܠܗܐ ܝܗܒܠ ܠܝ ܡܠܟܘܬܐ، ܐܢܐ ܚܩܪܐ ܕܝܝ ܠܐ ܗܘܐ ܐܝܟ ܕܐܢܝ. ܝܕܥܬ، ܐܗܐ ܝܠܗ ܦܘܪܫܘܢܝܐ ܓܪܓ ܐܢܫ̈ܐ ܬܚܡܢܝ ܠܗ ܘܡܬܝ ܠܗ. ܩܐ ܒܘܬ ܕܐܗܐ ܐܚܢܢ ܕܘܙ ܦܝܫ ܠܢ ܡܘܬܒܐ ܘܒܬ ܦܝܫܚ ܡܘܬܒܐ ܥܡ ܡܪܢ ܓܘ ܡܠܟܘܬܐ ܐܒܕܝܢܝܬܐ، ܐܝܢܐ ܚܩܪܐ ܒܬ ܗܘܐ ܦܪܝܫܐ. ܟܣܝܐ، ܐܢܐ ܚܕ ܐܢܫܐ ܟܪܣܛܝܢܐ، ܚܕ ܐܢܫܐ ܡܫܝܚܝܐ، ܚܕܪܝ ܐܝܟ ܡܢܝ ܓܪܓ ܗܘܝ؟ ܐܝܟ ܕܡܪܢ ܡܠܘܦܐ ܝܠܗ، ܝܢ ܐܝܟ ܕܩܕܝܫ̈ܐ؟ ܗܐ، ܐܢܐ، ܝܥܢܝ، ܩܡܘ ܡܝܠܝ ܐܢܐ ܐܢ ܓܪܓܐ ܕܐܡܪܚ ܚܕܪܘܟܘܢ ܕܝܠܗ ܦܛܪܘܣ ܫܠܝܚܐ ܐܡܪܐ ܚܕܪܘܟܘܢ ܗܘܐ، ܝܥܢܝ، ܐܝܟ ܩܕܝܫ̈ܐ، ܕܐܟ ܕܗܘ ܩܡ ܩܪܝ ܠܘܟܘܢ. ܠܐ، ܟܝܢܝܬܐ ܝܠܗ، ܐܢܬ ܘܐܢܐ ܘܐܚܪ̈ܢܐ ܟܠܢ ܐܚܢܢ، ܘܠܝܬܐ ܕܝܢ ܝܠܗ ܐܚܢܢ ܓܪܓ، ܝܥܢܝ ܕܘܒܪܐ ܕܝܢ، ܚܕܪܝܬܐ ܕܝܢ ܓܪܓ ܗܘܝ ܡܘܕܝ ܡܫܝܚܐ ܩܡ ܡܠܦ ܠܢ. ܝܥܢܝ ܡܘܕܝ ܡܪܢ ܩܡ ܡܠܦ ܠܢ ܕܐܟܝ ܓܘܓܚ، ܕܐܟܝ ܚܕܪܚ. ܐܢ ܡܚܒܝܬܘܢ ܠܝ، ܡܪܢ ܐܡܝܪܗ ܦܘܩܕܢ̈ܝ ܢܛܘܪܘܢ. ܠܐ ܐܡܝܪܗ ܦܘܩܕܢ̈ܐ ܕܢܒܝ̈ܐ ܢܛܘܪܘܢ. ܝܕܥܬ؟ ܦܘܩܕܢ̈ܝ ܢܛܘܪܘܢ. ܗܘ ܕܒܥܐ ܐܬܐ ܒܬܪܝ ܫܩܠ ܙܩܝܦܗ ܣܪܘ ܓܢܗ ܐܬܐ ܒܬܪܝ. ܩܕ ܡܐ ܐܢܐ ܝܘܢ ܬܪܥܐ، ܐܢܐ ܝܘܢ ܢܘܚܡܐ، ܐܢܐ ܝܘܢ ܚܝ̈ܐ، ܐܢܐ ܝܘܢ ܟܠ ܡܢܕܝ. ܫܘܒܚܐ ܠܫܡܐ ܕܡܪܢ، ܐܚܢܢ ܟܠܢ ܝܠܗ ܒܕܐܘܢ. ܝܥܢܝ ܗܘ ܝܠܗ ܐܘܪܚܐ ܩܐ ܕܝܢ ܩܕ ܡܡܛܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܢܐ ܒܬ ܚܙܢ ܗܡܙܡܢ ܕܡܪܝܐ، ܟܬܒܐ ܩܕܝܫܐ ܡܘܕܝ ܝܠܗ ܡܠܘܦܝ، ܩܕ ܐܢܐ ܓܘܓܢ ܐܝܟ ܕܡܪܢ ܩܡ ܡܠܦ ܠܝ. ܐܝܢܐ ܩܡܘܕܝ ܡܢܕܪܫ ܒܬ ܐܬܢ ܐܢܐ ܠܐ ܣܪܒܢ، ܒܬ ܗܡܙܡܢ ܡܢܕܪܫ ܡܢ ܟܬܒܐ ܩܕܝܫܐ. ܐܦܢ ܐܢܐ ܘܐܢܬ ܘܟܠܢ ܣܢܝܩܬܐ ܝܠܗ ܕܫܩܠܚ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܚܕܟܡܐ ܓܗ̈ܐ ܒܬ ܚܙܝܬ ܐܘܦ ܓܘ ܟܬܒܐ ܩܕܝܫܐ ܡܠܘܦܢ ܝܠܗ ܩܕ ܐܚܢܢ ܓܪܓ ܓܘܓܚ ܐܘܦ ܒܕܘܒܪ̈ܐ، ܒܚܕܪܝܬܐ ܕܣܗܕ̈ܐ ܘܕܩܕܝܫ̈ܐ. ܚܕ ܐܢܫܐ ܒܬ ܐܡܪ ܐܝܐ ܡܐܝܟܐ ܡܘܝܐ ܠܘܟ؟ ܠܐ ܗܠ ܐܕܝܐ ܐܡܪܬ ܗܘܐ ܩܐ ܕܝܝ ܩܕ ܐܢܐ ܓܪܓ ܓܘܓܢ ܐܝܟ ܕܡܫܝܚܐ ܐܡܪ. ܕܘܙ ܫܪܝܪܬܐ ܝܠܗ. ܟܠܢ ܐܗܐ ܡܢܕܝ ܓܪܓ ܛܒܩܚ ܠܗ، ܓܪܓ ܓܘܓܚ ܐܝܟ ܕܡܫܝܚܐ. ܐܝܢܐ ܩܐ ܛܘܦܣܐ، ܬܝܡܘܢ ܚܙܚ ܩܡܘ ܐܗܐ ܡܢܕܝ ܒܐܡܪܐ ܝܘܢ. ܚܕܟܡܐ ܓܗ̈ܐ ܓܪܓ ܓܫܩܚ ܕܘܒܪܐ ܕܝܢ، ܝܢ ܚܕܪܝܬܐ ܕܝܢ ܗܘܝ ܐܝܟ ܕܐܢܫ̈ܐ ܕܝܢܐ ܗܘܝܐ ܡܗܘܡܢ̈ܐ، ܟܪ̈ܣܛܝܢܐ، ܚܝܠܢ̈ܐ. ܩܐ ܛܘܦܣܐ، ܦܘܠܘܣ ܫܠܝܚܐ، ܪܘܚܐ ܕܡܪܝܐ ܡܠܘܦܐ ܝܠܗ ܓܘ ܦܘܡܐ ܕܦܘܠܘܣ ܫܠܝܚܐ، ܐܝܡܢ ܒܟܬܒܐ ܝܠܗ ܩܐ عبرانيين. ܗܠܒܬ ܚܕܟܡܐ ܒܬ ܐܡܪܝ ܩܕ عبرانيين ܝܢ Hebrews ܠܐ ܝܠܗ ܦܘܠܘܣ ܫܠܝܚܐ ܟܬܝܒܗ. ܐܢܐ ܠܐ ܥܒܪܢ ܓܘ ܕܐܝܢ ܐܕܝܐ ܣܒܒ موضوع ܕܝܝ ܠܐ ܝܠܗ ܐܘܢ. ܐܝܢܐ ܒܬ ܐܡܪܢ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܩܦܠܐܘܢ 13 ܓܪܓܐ 7 ܒܐܡܪܐ ܝܠܗ، ܒܐܡܪܐ: ܗܘܝܡܘܢ ܒܕܟܪܐ ܠܬܓܒܪܢܘܟܘܢ. ܩܪܢ ܚܪܬܐ ܒܥܪܒܝ ܙܐ. ܐܢܝ ܕܗܘܡܙܡ ܠܗܘܢ ܥܡܘܟܘܢ ܗܡܙܡܢ ܕܐܠܗܐ. ܓܫܩܘܢ ܒܬܝܡܐ ܕܕܘܒܪ̈ܐ ܘܦܘܫܘܢ ܕܘܡܝܐ ܒܗܝܡܢܘܬܝܗܝ. ܚܙܝ، عبرانيين 13 ܓܪܓܐ ܕ7. اذكروا مرشديكم الذين كلموكم بكلمة الله، انظروا إلى نهاية سيرتهم فتمثلوا بإيمانهم. ܝܕܥܬ؟ ܝܥܢܝ مرشدين ܡܢܝ ܝܢܐ؟ ܝܥܢܝ ܗܕܝܐ ܠܕܗܘ ܒܘܩܪܘܟ، ܐܢܐ ܡܢܝ ܓܫܩܢ ܡܫܝܚܐ؟ ܐܡܝܢ. ܡܫܝܚܐ ܝܠܗ foundation، ܝܠܗ أساس، ܝܠܗ ܪܫܐ ܕܩܘܪܢܝܬܐ. ܐܝܢܐ ܡܫܝܚܐ ܐܬܐ ܠܗ ܡܘܠܦ ܠܗ ܩܐ ܕܝܢ، ܚܫ ܠܗ. ܠܐ ܝܠܗ؟ ܡܝܬ ܠܗ، ܣܩ ܠܗ ܠܫܡܝܐ. ܐܝܢܐ ܡܢܝ ܒܢܝܐ ܠܗ؟ ܫܠܝܚ̈ܐ ܒܢܝܐ ܠܗܘܢ ܥܕܬܐ. ܒܢܝܐ ܠܗܘܢ ܒܪܘܚܐ ܕܩܘܕܫܐ، ܐܝܡܢ ܕܩܘܒܠ ܠܗܘܢ ܒܦܢܛܝܩܘܣܛܐ، ܒܢܝܐ ܠܗܘܢ ܥܠ ܗܡܙܡܢ ܕܡܪܢ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܚܬܘܢ ܓܫܩܘܢ ܠمرشدين ܕܝܘܟܘܢ. ܝܥܢܝ مرشدين ܐܢܝ ܫܠܝܚ̈ܐ، ܐܢܝ ܐܬܐ ܠܗܘܢ ܡܢ ܒܬܪ ܡܢܗ، ܐܢܝ ܕܡܘܠܦ ܠܗܘܢ، ܐܢܝ ܕܡܘܬܒ ܠܗܘܢ سنن، ܥܒܕ ܠܗܘܢ قوانين ܓܘ ܥܕܬܐ. ܓܫܩܘܢ ܒܝܗܝ، ܐܢܝ ܕܗܘܐ ܠܗܘܢ ܕܡܓܕ ܚܕ عبرة ܚܝܠܢܬܐ ܩܐ ܕܝܘܟܘܢ. ܓܫܩܘܢ ܒܣܗܕ̈ܐ، ܓܫܩܘܢ ܒܩܕܝܫ̈ܐ، ܐܝܟ ܕܐܡܝܪܝ ܡܪܝ ܓܝܘܪܓܝܣ، ܡܪܝ ܫܡܥܘܢ ܒܪ ܨܒܥ̈ܐ. ܐܢܐ ܗܠܒܬ ܒܫܩܠܢ ܠܗ ܩܐ ܛܘܦܣܐ ܡܪܝ ܫܡܥܘܢ ܐܝܟ ܚܕ قدوة ܩܐ ܕܝܝ. ܩܡܘܕܝ؟ ܣܒܒ ܐܝܟ ܐܪܝܐ ܟܠܐ ܠܗ ܐܡܝܪܗ ܐܢܐ ܚܣ ܠܝ ܩܕ ܣܓܕܢ ܠܫܡܫܐ، ܒܝܕܥܝܬ؟ ܘܠܐ ܒܥܝܢ ܓܘ ܬܫܥܝܬܐ ܩܕ ܦܝܫܐ ܐܡܝܪܬܐ ܩܕ ܫܡܥܘܢ ܕܥܪܗ ܡܢ ܗܝܡܢܘܬܐ. ܐܢܐ ܝܢܐ قدوة ܩܐ ܕܝܢ. ܣܒܒ ܐܢܐ ܡܫܝܚܐ ܠܐ ܝܘܢ ܚܙܝܘ، ܘܠܐ ܫܠܝܚ̈ܐ ܚܙܝܘ ܝܘܢ. ܐܝܢܐ ܐܢܐ ܝܢܐ ܐܒܗ̈ܬܐ ܕܥܕܬܝ. ܒܐܡܪܐ ܓܫܩܘܢ لنهاية سيرتهم، ܒܝܕܥܝܬ ܕܐܟܝ ܓܘܓ ܠܗܘܢ ܐܢܐ ܐܢܫ̈ܐ، ܕܐܟܝ ܗܘܐ ܕܘܒܪܐ ܕܝܗܝ. ܘܚܪܬܐ ܓܘܓܘܢ ܐܘܦ ܒܐܝܡܢ ܕܝܗܝ، ܗܝܡܢܘܬܝܗܝ ܕܐܟܝ ܗܘܐ، ܦܘܫܘܢ ܕܘܡܝܐ ܐܠܝܗܝ. ܒܝܕܥܝܬ؟ ܐܢܐ ܩܕܝܫ̈ܐ ܝܗܘܐ، ܐܦܢ ܝܗܘܐ ܒܐܪܥܐ، ܝܥܢܝ ܐܡܪܚ، ܐܝܢܐ ܡܘܕܝ ܝܗܘܐ؟ ܟܠܝܐ ܓܘ ܗܝܡܢܘܬܐ، ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ، ܘܓܠܒ ܠܗܘܢ ܒܥܠܡܐ ܐܝܟ ܕܐܡܝܪܝ ܒܚܕ ܟܘܬܫܐ، ܒܚܕ ܦܠܫܐ ܪܒܐ ܓܘܪܐ. ܒܘܬ ܕܐܗܐ ܐܚܢܢ واجب ܝܠܗ ܩܕ ܓܘܓܚ ܒܕܘܒܪܐ ܕܝܗܝ ܘܕܡܚ ܡܢܕܪܫ ܒܗܝܡܢܘܬܐ ܕܝܗܝ. ܚܪܬܐ ܡܢܕܪܫ ܐܢ ܓܫܩܚ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܢܕܪܫ ܓܘ ܥܒܪ̈ܝܐ ܩܦܠܐܘܢ 12: ܣܒܒ ܐܗܐ ܐܘܦ ܐܚܢܢ ܐܝܬܠܢ ܗܕܟܐ ܥܢܢܐ، ܝܥܢܝ ܚܕ سحابة ܐܝܟ ܕܐܡܪܚ، ܓܘܪܬܐ ܕܣܗܕ̈ܐ ܕܐܪܙܒܢܢ، ܫܪܚ ܡܢܢ ܟܠܗ ܝܘܩܪܐ، ܐܘܦ ܚܛܝܬܐ ܒܟܠ ܙܒܢܐ ܗܕܝܪܬܐ ܝܠܗ ܐܠܢ، ܘܒܚܡܠܬܐ ܪܚܛܚ ܠܐܗܐ ܐܓܘܢܐ ܕܡܘܬܒܐ ܝܠܗ ܩܕܡܢ. أما ونحن محاطون بسحابة كثيفة من الشهود. ܗܕܝܐ ܒܐܡܪܢܘܟ ܡܢܝ ܝܢܐ ܐܢܐ شهود؟ ܣܒܒ ܦܘܠܘܣ ܫܠܝܚܐ ܠܐ ܝܠܗ ܗܕܟܐ ܡܢ ܓܢܗ ܗܡܙܘܡܐ. فعلينا أن نلقي عنا كل ثقل وكل خطيئة عالقة بنا، فنجري بعزم في ميدان الجهاد الممتد أمامنا، ناظرين إلى يسوع رأس إيماننا ومكمله. ܚܙܝ، ܐܢܢܩܝܬܐ ܝܠܗ ܐܢܐ ܚܒܪܐ ܐܚܪܝܐ، ܓܫܩܚ ܠܝܫܘܥ ܡܫܝܚܐ ܪܫܐ ܘܬܡܡܬܐ ܕܗܝܡܢܘܬܢ، ܝܥܢܝ ناظرين إلى يسوع رأس إيماننا ومكمله. ܠܐ ܗܘܝܐ ܩܕ ܚܕܟܡܐ ܐܢܫ̈ܐ ܡܢ ܒܬܪ ܡܫܝܚܐ ܐܬܐ ܠܗܘܢ ܐܡܝܪܗܘܢ ܐܢܐ ܝܢܐ ܐܡܪܚ ܚܬܡܢ̈ܐ ܕܢܒܝܘܬܐ. ܝܕܥܬ، ܐܢܝ ܝܠܗ ܬܘܕܝܬ̈ܐ ܐܚܪ̈ܢܐ. ܐܚܢܢ ܝܫܘܥ ܡܫܝܚܐ ܝܠܗ ܪܫܐ ܘܡܟܡܠܢܐ ܕܗܝܡܢܘܬܢ. ܦܪܩ ܠܗ، full stop. ܟܠܗ ܢܒܝܘܬܐ ܟܐ ܟܠܝܐ ܟܣ ܡܫܝܚܐ. ܟܠܗ ܒܣ ܡܫܝܚܐ ܢܘܒܝ ܠܗܘܢ. ܟܠ ܐܬܐ ܠܗ ܡܢ ܒܬܪ ܡܫܝܚܐ، ܗܘ ܠܐ ܝܠܗ ܦܝܫܐ ܩܘܒܠܐ. ܝܕܥܬ، ܣܒܒ ܐܘܐ ܝܠܗ ܡܪܢ ܝܫܘܥ ܡܫܝܚܐ ܝܠܗ ܪܫܐ ܕܗܝܡܢܘܬܢ ܘمكمل ܕܝܗ. So، ܩܕ ܕܥܪܢ ܠܕܐܝܬ ܩܕ ܦܘܠܘܣ ܫܠܝܚܐ ܕܝܠܗ ܗܡܙܘܡܐ ܒܐܡܪܐ ܝܠܗ ܐܚܢܢ ܐܝܬܠܢ ܣܗܕ̈ܐ ܚܘܪܕܝܐ ܝܢܐ ܩܐ ܕܝܢ. ܐܝܟܐ ܝܢܐ ܚܘܪܕܝܐ ܩܐ ܕܝܢ؟ ܐܝܟ ܚܕ ܥܝܒܐ ܒܐܡܪܐ ܚܘܪܕܝܐ ܝܢܐ ܩܐ ܕܝܢ. ܐܢܝ ܣܗܕ̈ܐ. ܒܣ ܕܡܢܝ ܝܠܗ ܦܘܠܘܣ ܫܠܝܚܐ ܗܡܙܘܡܐ؟ ܩܕ ܦܪܡܝܬ ܠܗ ܐܝܐ ܡܘܚܒ̈ܝ، ܟܠ ܕܝܠܗ ܒܚܙܝܐ، ܩܕ ܦܪܡܝܬ ܠܗ ܒܣ ܡܘ ܣܗܕ̈ܐ ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ، ܝܠܗ ܩܕ ܕܥܪܬ ܡܢܕܪܫ ܠܩܦܠܐܘܢ ܕ11 عبرانيين. 11 عبرانيين، ܒܬ ܚܙܝܬ ܠܐܟܐ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܣ ܕܒܚܪܙܐ ܝܠܗ، ܡܬܘܒܐ ܝܠܗ، ܫܪܘܝܐ ܝܠܗ ܡܢ ܐܒܪܗܡ، ܫܪܘܝܐ ܝܠܗ ܡܢ ܐܢܫ̈ܐ ܕܥܠܡܐ ܠܐ ܝܗܘܐ ܚܫܝܚܐ ܩܐ ܕܝܗܝ ܐܡܪܚ. ܒܗܝܡܢܘܬܐ ܕܐܟܝ ܟܠܝ ܠܗܘܢ ܐܢܝ ܐܢܫ̈ܐ، ܡܢܝܗܝ ܦܝܫ ܠܗܘܢ ܐܣܝܪ̈ܐ، ܡܢܝܗܝ ܦܝܫ ܠܗܘܢ ܩܛܝܠܐ، ܡܢܝܗܝ ܦܝܫ ܠܗܘܢ ܒܢܘܪܐ ܡܘܩܕܐ ܘܫܪܟܐ. ܒܘܬ ܕܐܢܝ ܦܘܠܘܣ ܫܠܝܚܐ ܐܝܡܢ ܕܒܐܬܝܐ ܝܠܗ ܓܘ ܩܦܠܐܘܢ 12 ܒܐܡܪܐ ܝܠܗ، ܐܚܢܢ ܚܕ ܥܢܢܐ ܓܘܪܬܐ ܝܠܗ ܚܕܪ̈ܘܢܐ ܕܝܢ، ܝܠܗ ܒܘܬ ܕܐܢܝ ܣܗܕ̈ܐ ܗܡܙܘܡܐ ܝܠܗ. ܐܢܝ ܝܢܐ ܚܕ ܥܢܢܐ ܛܠܢܝܬܐ ܥܒܕܐ ܝܢܐ ܒܪܝܫܢ. ܐܢܝ ܕܓܘ ܐܘܪܝܬܐ ܘܐܢܝ ܕܣܗܕ̈ܐ ܩܕܝܫ̈ܐ ܕܗܘܐ ܠܗܘܢ ܓܘ ܙܒܢܐ ܕܚܕܬܐ، ܐܢܝ ܟܠܝܗܝ ܝܢܐ ܒܪܝܫܢ ܡܘܚܒ̈ܝ، ܠܐ ܝܢܐ ܡܝ̈ܬܐ. ܒܬ ܐܬܢ ܠܕܐܝܐ ܙܐ، ܐܢܝ ܠܐ ܝܢܐ ܡܝ̈ܬܐ. So ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܚܢܢ ܝܘܚ ܚܘܪܕܝܐ ܒܕܐܢܝ ܣܗܕ̈ܐ ܩܕܝܫ̈ܐ. ܐܝܢܐ ܥܡܢ ܒܚܙܝܐ ܝܢܐ ܐܝܟ ܕܐܡܝܪܝ ܒܫܪܝܬܐ، ܐܢܝ ܝܢܐ ܐܚܘܢܘ̈ܬܢ ܘܚܬܘ̈ܬܢ. ܘܐܢܝ ܩܕܝܫ̈ܐ، ܐܝܟ ܕܐܡܪܐ ܝܠܗ ܓܘ رؤيا يوحنا اللاهوتي ܩܦܠܐܘܢ 6 ܓܪܓܐ ܕ9 ܗܠ 11، ܒܐܡܪܐ ܝܠܗ ܐܢܝ ܝܢܐ شهود، ܝܢܐ ܣܗܕ̈ܐ، ܒܐܡܪܐ ܒܩܒܠܐ ܝܢܐ ܠܘܬ ܡܪܝܐ ܐܠܗܐ ܒܘܬ ܡܢܕܝ ܕܝܠܗ ܩܘܘܡܐ ܥܠ ܐܚܘܢܘ̈ܬܐ ܕܝܢܐ ܥܠ ܐܪܥܐ. ܝܕܥܬ؟ ܗܕܐ ܠܐ ܝܢܐ ܡܝ̈ܬܐ ܐܢܝ. ܒܩܒܠܐ ܝܢܐ، ܝܥܢܝ ܒܐܡܪܐ ܝܠܗ، ܐܝܟ ܕܐܡܪܚ، ܝܥܢܝ ܒܚܒܪ ܚܕ يشتكون لله الظلم الذي وقع عليهم ويقع على إخوتهم على الأرض. ܓܫܩܚ ܠܗ ܐܘܦ ܐܝܐ ܓܘ رؤيا، ܒܝܕܥܝܬ؟ ܝܥܢܝ ܝܐ ܡܪܝܐ، ܗܠ ܐܝܡܢ ܐܗܐ ܙܠܘܡܝܐ ܒܬ ܗܘܐ؟ ܐܢܝ ܒܩܘܪܐ ܝܢܐ، ܐܢܝ ܣܗܕ̈ܐ ܘܩܕܝܫ̈ܐ ܒܩܘܪܐ ܝܢܐ. ܩܐ ܒܘܬ ܕܐܗܐ ܐܚܢܢ، ܐܝܟ ܕܐܡܪܚ، ܐܢܝ ܕܗܡܙܘܡܐ ܝܘܚ ܒܘܬ ܕܝܗܝ، ܐܢܝ ܝܢܐ ܚܕܟܡܐ ܐܢܫ̈ܐ ܡܝܬ ܠܗܘܢ ܓܘ ܕܐܗܐ ܥܠܡܐ ܒܓܘܢܓܪ̈ܐ، ܐܦܢ ܦܓܪܐ ܠܐ ܝܢܐ ܡܢܢ، ܐܝܢܐ ܒܪܘܚܐ ܝܢܐ ܚܝ̈ܐ، ܐܝܢܐ ܐܝܟ ܚܕܐ ܛܠܢܝܬܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܒܥܒܕܐ ܝܢܐ ܥܠܢ. ܟܣܝ ܕܘܪܫܢ ܓܘܪܐ ܐܗܐ ܝܠܗ ܥܡܘܟܘܢ، ܝܥܢܝ ܗܠܒܬ ܓܘ ܕܐܢܝ ܒܘܩܪ̈ܐ ܟܠܗ ܕܒܘܩܪܐ ܠܢ، ܐܝܢܐ ܚܫܢ ܐܗܐ ܡܢܕܝ ܒܘܫ ܐܢܢܩܝܐ ܝܠܗ. ܐܚܢܢ ܝܕܥܚ ܩܕܝܫ̈ܐ ܡܝ̈ܬܐ ܝܢܐ. ܩܡܘ ܓܪܘܒܐ ܝܠܗ ܥܕܬܐ ܝܢ ܐܚܬܘܢ ܓܘ ܗܡܙܡܝܬܘܟܘܢ ܕܗܠ ܗܕܝܐ ܕܐܡܪܝܬܘܢ ܕܩܕܝܫ̈ܐ ܚܝ̈ܐ ܝܢܐ؟ ܗܠܒܬ ܐܗܐ ܒܘܩܪܐ ܐܝܬܢ، ܝܥܢܝ ܓܘ ܒܢܝ̈ ܥܡܢ. ܘܐܡܪܚ، ܡܢ ܕܐܢܝ ܥܕܬ̈ܐ ܐܚܪ̈ܢܐ ܕܝܠܗ ܕܘܪܫܐ. ܗܡܘܢܐ ܟܣܝ. ܝܥܢܝ ܡܥܢܝܐ ܐܝܬܢ ܐܗܐ ܒܘܩܪܐ، ܘܗܠܒܬ ܡܢ ܥܕܬ̈ܐ ܐܚܪ̈ܢܐ ܕܝܢܐ ܕܪܩܘܒܠ ܕܐܘܐ تكريم ܕܥܒܕܚ ܠܗ ܩܐ ܩܕܝܫ̈ܐ. ܝܥܢܝ ܩܕ ܐܢܝ ܡܝ̈ܬܐ ܝܢܐ، ܝܥܢܝ ܗܐ، ܐܢܝ ܡܝ̈ܬܐ ܝܢܐ، ܐܝܢܐ ܩܡܘܕܝ ܡܦܪܘܡܐ ܝܬܘܢ ܩܐ ܕܝܢ، ܡܚܙܘܝܐ ܝܬܘܢ ܩܐ ܕܝܢ ܩܕ ܚܝ̈ܐ ܝܢܐ؟